ມື້ນີ້ມາຮອດຈັງຫວັດອຳນາດຈະເລີນ ຢູ່ວັດປ່າ ວັດປ່າມະໂນລົມສົມປະສົງ. ໂດຍ ນີ້ມາຮອດຈຸດນີ້ມາ ເພື່ອມາຖວາຍ ມີບັງສຸກຸນອຸທິດ ແລ້ວກໍຖວາຍກຸຕິ ຫ້ອງນ້ຳ ສາລາ ລານຖ້ຳ ທີ່ນັ່ງຢູ່ນີ້ລະ. ໂດຍ ໃຫ້ລຽນເຊີນຈະເລີນພອນຍາດໂຍມ ໃຜຈະມາຮ່ວມງານກະວັນທີ 14 ນີ້ບໍ່ 14 ເຊົ້າ 7 ໂມງເຊົ້າ ບິນທະບາດລອບສາລາ. ບິນທະບາດ 7 ໂມງເຊົ້າ ສາລາເນາະ 7 ໂມງເຊົ້າ. ສັນພັດຕາຫານແລ້ວກໍບັງສຸກຸນ ຫຼືວ່າຈະບັງສຸກຸນກ່ອນກໍແລ້ວແຕ່ຄູບາອາຈານເພິ່ນພາເຮັດຫັ້ນລະ. ມີພະອາຈານເອກທີ່ໃຫ້ຄວາມເມດຕາຄູບາມາຕະຫຼອດ ເພິ່ນໃຫ້ຄວາມຊ່ວຍເຫຼືອອະນຸເຄາະກັນລະຍານະມິດເນາະ ພະອາຈານ. ແມ່ນລະ. ໂອນປັດໄຈສ້າງກຸຕິ ສ້າງວິຫານ ສ້າງສາລາ ໃຫ້ຄວາມເມດຕາ. ມື້ນີ້ມີງານຈິດ ເພິ່ນກໍມົນມາ ເພິ່ນໃຫ້ຄວາມເມດຕາມາ ແລ້ວກໍເລີຍມາສົນທະນາທຳ. ມີຫຍັງທາງບ້ານວ່າຍາດໂຍມໄດ້ສອບຖາມມາ ກໍອ່ານຄຳຂໍ້ຄວາມແດ່ເດີ. ວ່າຍາດໂຍມຖາມກໍອ່ານເບິ່ງ ໃນສະພາວະທີ່ເກີດຈາກຄວາມເປັນຈິງ ຖາມໄດ້ເນາະ. ມີຄູບາຄ້ຳ ມີຄູບາສີມານຳ ແລ້ວກໍພະ ໃຜມີຫຍັງ ມີໂຍມ ມີຫຍັງຕິດຄາໝ່ອງໃດຖາມໄດ້ເດີ. ຢາກຮູ້ຈັກ ຢາກຮູ້ເຖິງຈຸດເລີ່ມຕົ້ນນະຄັບຜົມ ທີ່ຜົມໄດ້ຕິດຕາມຄູບາໃນໂຊຊຽວເນາະຄັບ ກໍເຫັນວ່າຄູບາໄດ້ເດີນອອກເດີນທຸດົງນະຄັບຜົມ ໄປຕາມສະຖານທີ່ຕ່າງໆຄັບ ກໍເລີຍຢາກຈະຮູ້ຈຸດເລີ່ມຕົ້ນນະຄັບຜົມ ວ່າເປັນຫຍັງຄືໄດ້ຕັດສິນໃຈອອກທຸດົງຄັບ ແບບ ມັນມີຫຍັງທີ່ເຮັດໃຫ້ເຮົາຢາກອອກໄປສຶກສາທຳມະຂ້າງນອກຄັບ ທີ່ບໍ່ແມ່ນຢູ່ໃນວັດນະຄັບ? ນີ້ຄືຈຸດເລີ່ມຕົ້ນຄັບ ທີ່ເຮັດໃຫ້ເຮົາຢາກເດີນທາງສາຍນີ້ຄັບຜົມ. ຈຸດເລີ່ມຕົ້ນມັນເກີດຈາກ ຄືຄູບາໄດ້ໄປຢູ່ໂຮງໝໍເນາະ ທາງເມືອງໄທເຂົາເອີ້ນໂຮງບານບໍ່ອາຈານ? ໂຮງພະຍາບານ. ໂຮງພະຍາບານເນາະ ເປັນຄົນເກັບ ອັນ ຊ່ອຍໂຮງໝໍ ແລະເຫັນຄົນລົ້ມປ່ວຍຕາຍດຸໆໃນໂຮງໝໍ ຈະມີສຽງຮ້ອງຕອນຕີ 3 ຕີ 2 ຈະມີຄົນຕາຍຕະຫຼອດຫັ້ນນະ. ຄັບ. ອັນນີ້ຊ່ອຍ ບາງຄັ້ງກໍຊ່ອຍເກັບສົບແດ່ ບາງຄັ້ງກໍຊ່ອຍໄປ ອັນ ໝ່ອງເກັບສົບຫັ້ນນະ ມັນເຫັນແລ້ວ ແຕ່ນີ້ມັນເກີດສັງເວດ ມັນເບື່ອໜ່າຍ ມັນບໍ່ມີຫຍັງ. ເວລາເຂົາຕາຍນັ້ນ ເວລາເຮົາເອົາສະໂລມສີດຢາກັນບູດນະ ໃສ່ທ້ອງຫັ້ນນະ ຄັບ. ມັນກໍປັດໄຈປັດຫຍັງ ມັນກໍເອົາໄປຫຍັງບໍ່ໄດ້ນະ ມັນກໍເລີຍເກີດສັງເວດ ໂອ້ ແລ້ວເຮົາຈະຢູ່ໄປເພື່ອຫຍັງ? ໄດ້ຟັງທຳມະຂອງຫຼວງປູ່ຊາ ຟັງແລ້ວເກີດມັນຕຳຈິດຕຳໃຈນະ ຂອງພໍ່ແມ່ຄູບາອາຈານເທດມາແລ້ວ ມັນກໍເລີຍເກີດຈິດໜຶ່ງມາ ມັນກໍຕອນນ້ອຍຍັງບວດ ບວດຕັ້ງແຕ່ 7-8 ຂວບ ຂ້ານ້ອຍ ບວດແລ້ວ ທີນີ້ມັນເກີດສັນຍາເກົ່າມັນເກີດຂຶ້ນ ມັນອອກຮ້ອນໃນຫູວ່າບວດ ບວດ ບວດແລ້ວກໍເລີຍໄປຕັ້ງຈິດອະທິຖານຍ່າງຂຶ້ນບັນໄດພູຊາວເຫຼົ່າເກືອບ 400-500 ຂັ້ນ ຍ່າງໄປ ເພາະວ່າໄປໃສ່ບາດຢູ່ເທິງນະ ໄປອະທິຖານບວດ ຄັນວ່າມີບຸນບວດ ຂໍໃຫ້ເຊົາຫູແວ່ວຈາກຫູນີ້ ມັນກໍເລີຍຫາຍ ຫາຍກໍເລີຍ ເອົ້າ ທີນີ້ງານເຂົ້າແລ້ວ ກໍເລີຍໄປບວດ. ໄປບວດແລ້ວທີນີ້ຕັ້ງຈິດອະທິຖານ ເອົາຫົວໂຂກລົງພື້ນ ບວດກໍຂໍບວດເປັນພະກຳມະຖານ. ບວດໄດ້ 3 ວັນ ໄປຟັງຫຼວງປູ່ຊາ ໃຜຢ້ານຜີໃຫ້ເຂົ້າຜີປ່າຊ້າ ບ້າກໍເລີຍ ມັນກໍເລີຍເກີດຂຶ້ນ ເກີດຄວາມເບື່ອໜ່າຍ ມັນກໍເລີຍລຸຍນະ ໄດ້ເຂົ້າໄປພາວະນາໃນຜີປ່າຊ້າ ໝ່ອງທີ່ຈາກຄົນຕາຍຈາກຫຼີຜີ ມັນໄຫຼລົງມາກອງຢູ່ຫັ້ນ ຜີປ່າຊ້າຮ້າງຢູ່ຫັ້ນນະ ແລ້ວກໍໄປນັ່ງພາວະນາ ແລ້ວມັນເຈີ ເຈີຫຍັງ ເຈີນິມິດ ເຈີສຽງເຂົ້າມານະ. ຄັບ. ເຈີສຽງເຂົ້າມານີ້ ເລົ່າຫຼາຍເທື່ອແລ້ວລະ ກໍເລີຍເຫັນແບບວ່າ ສິ່ງທີ່ເຮົາບໍ່ເຄີຍເຫັນ ເຮົາກໍເຫັນຫັ້ນນະ ສິ່ງທີ່ເຮົາບໍ່ເຄີຍໄດ້ຍິນ ກໍໄດ້ຍິນ ມັນເປັນສຽງຫັ້ນນະ ສຽງແລ້ວທີນີ້ມັນເກີດພາວະນາວ່າ ມັນເຮັດເຮົາບໍ່ໄດ້ ມັນຂ້າເຮົາບໍ່ໄດ້ ມັນເປັນຜີ ມັນເປັນດວງວິນຍານຈັ່ງຊີ້ນະ ກົດມັນໝູນຢູ່ຕິວໆ ຕິວໆ ຈັ່ງຊີ້ ໄມ້ມັນຊັດໃສ່ນ້ຳ ຕີຕວາມ ຕວາມ ຕວາມ ຢູ່ໃນແກ້ງຕິດກັບນ້ຳ ຜີປາສາຮ້າງຫັ້ນນະ. ຄັບ ຕົງລີຜີແມ່ນບໍ່? ເພາະນ້ຳມັນແຮງ. ແມ່ນໆ ຂ້າງຫຼັງລີຜີ. ຄັບ. ຂ້າງຫຼັງກໍໄກເຕີບຫັ້ນລະ ແຕ່ທີນີ້ມັນເປັນແບບວ່າເໝືອນກັບ ເຂົາຊິເວົ້າວ່າມັນເຈີນິມິດກ່ອນ ແລ້ວໄປເປັນຄືຕາຂຽວອຳເລີມຢູ່ນະ ຂ້ານ້ອຍ ມັນເປັນເສືອຕາຂຽວອຳເລີມ ແລ້ວໄປທີນີ້ ອ້າວ ໃນກົກໄຮໃຫຍ່ໆ ເຮົາເຫັນແລ້ວເໝືອນກັບຢູ່ໃນນິມິດ ກໍເລີຍເຂົ້າໄປພາວະນາຢູ່ຫັ້ນ ກໍເລີຍເຫື່ອນີ້ອອກເປັນເມັດເຂົ້າໂພດເລີຍເດ້ ເມັດໃຫຍ່ໆ ຫັ້ນນະ ປຽກເໝິດຜ້ານີ້ ໃຫ້ມັນບອກ ມັນອອກມາເອງໃນຈິດນະ ຕາຍ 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 ແລ້ວຈິດດວງໜຶ່ງມັນເກີດຂຶ້ນວ່າ ຕາຍໄດ້ຈັ່ງໃດວະ ໃນເມື່ອເຂົາເປັນດວງວິນຍານ ເຂົາຂ້າເຮົາບໍ່ໄດ້ ມັນກໍເລີຍນິ່ງຂຶ້ນ ແລ້ວກໍເລີຍສະຫງົບ ແລ້ວກໍເລີຍເຫື່ອມັນຢຸດໄຫຼ ແລ້ວກໍນິ່ງລະອຽດເລີຍ. ທີນີ້ຕອນເຊົ້າມາ ຂ້ານ້ອຍເກັບກົດ ໄປກາບພໍ່ແມ່ຄູບາອາຈານລາ ຍ່າງຈາລິກທຸດົງ ໄປຫານີ້ແຫຼະ ພະອາຈານສົມຫວັງ. ຄັບ. ອ້າຍຂອງພະອາຈານປາໂມດນີ້ແຫຼະ ແລ້ວກະໄປຝຶກພາວະນານຳເພິ່ນ ໄປຮຽນຮູ້ໄດ້ປະມານ 28 ວັນ ກໍໄດ້ໄປຕໍ່ ໄດ້ອອກຈາລິກຕໍ່ເລີຍ. ບໍ່ໄດ້ຢູ່ໃນວັດດົນບໍ່ຄັບ? ບໍ່ ເພາະວ່າມັນເກີດຈິດດວງໜຶ່ງມັນເກີດຂຶ້ນຢູ່ໃນຖ້ຳ 28 ວັນ ຂ້ານ້ອຍ ມັນເກີດຈິດ ມັນບອກວ່າ ຖ້າເກີດວ່າເຮົາ ອັນນີ້ ບາດນີ້ ອັນນີ້ຄືຈິດຂອງຄູບານະ ມັນບໍ່ແມ່ນຈິດດອກ ມັນເຫັນນະນະ ມັນເຫັນ ຖ້າເກີດວ່າເຮົາຢູ່ເຫິງ ແລ້ວທີນີ້ກິເລດມັນຊິໜາຂຶ້ນນະນະ ມັນຢັນລະບໍ່ໄດ້ ມັນຢັນ ຈັ່ງນັ້ນ ມັນບໍ່ຟັງຜູ້ໃດແລ້ວ ຈິດມັນມີແຕ່ວ່າໄປ ໄປ ໄປ ໄປຍ່າງທຸດົງ. ເພາະວ່າຄວາມເຂົ້າໃຈຂອງຜົມເນາະ ທີ່ເຄີຍບວດ ເພາະເພິ່ນບອກວ່າ ຖ້າບວດເປັນພະແລ້ວ ກໍຄວນຊິຢູ່ວັດປະມານ 2 ເຖິງ 3 ພັນສາ ຫຼື 5 ພັນສາຄັບ ເພາະວ່າກ່ອນທີ່ຈະອອກໄປທຸດົງຄັບ ແມ່ນ ຈັ່ງຊີ້ນະຄັບ ໃຊ່ ກໍເລີຍຢາກຮູ້ວ່າ ອັນນີ້ເພິ່ນ ລະຫວ່າງ ຕັ້ງແຕ່ເປັນເນນນ້ອຍແລ້ວ. ອໍ ໃຊ່ຄັບ ທີ່ນີ້ແບບວ່າ ລະຫວ່າງຖ້າປະຕິບັດຢູ່ໃນວັດກັບອອກໄປປະຕິບັດຢູ່ຂ້າງນອກ ໄປທຸດົງນີ້ ມັນແຕກຕ່າງກັນຈັ່ງໃດຄັບ? ແມ່ນ ອີ່ຫຍັງທີ່ມັນອອກໄປຂ້າງນອກມັນສຳເລັດກວ່າ ເລັວກວ່າ ຫຼືວ່າຢູ່ໃນວັດມັນສຳເລັດຊ້າຈັ່ງຊີ້ບໍ່ຄັບ? ມັນປະໂຫຍດມັນແຕກຕ່າງກັນຈັ່ງໃດຄັບ? ມັນແຕກຕ່າງໝ່ອງທີ່ວ່າ ມັນມີຜູ້ຫົມນວມກັບບໍ່ມີຜູ້ຫົມນວມ. ອໍ ແມ່ນ ແມ່ນ. ຄືວ່າຢູ່ນຳພໍ່ແມ່ຄູບາອາຈານນີ້ ພໍ່ແມ່ຄູບາອາຈານຈະຊ່ອຍໃຫ້ເຮົາອົບອຸ່ນເດ້. ຄັບ. ຂາດເຫຼືອຫຍັງເພິ່ນຈະຊ່ອຍ ເພິ່ນຢູ່ແບັກເບື້ອງຫຼັງເດ້. ຄັບ. ແຕ່ເຮົາຢູ່ຜູ້ດຽວ ເຮົາໄປເຂົ້າ ຄືຄ່ຳໃສ່ນອນຫັ້ນ. ໄດ້ເຫັນທຸກ. ຄັບ. ຄ່ຳໃສ່ນອນຫັ້ນ ນອນ ຄືເກັບນີ້ ນ້ຳກິນນີ້ ອາໄສນ້ຳທີ່ເຫຼືອຈາກຜີປາສາ. ຄັບ. ຫິວເຂົ້າກໍບາງທີກໍບິນທະບາດບໍ່ໄດ້ ແຕ່ຈະເຂົ້ານອນວັດກໍບໍ່ກ້ານອນ ເພາະພັນສາໜ້ອຍ. ຄັບ. ແລະເຮັດໃຫ້ບີບບັງຄັບໃຫ້ນອນໃນປ່າ ນອນໃນຜີປາສາ ເຮັດໃຫ້ເຮົາຈິດໃຈເຮົາແຂງແກ່ງ ເພາະວ່າຈະເຂົ້າໄປນອນໃນວັດ ໂອ້ຍ ອາຍເພິ່ນເດ້ ເຮົາຫາກັບພັນສາໜຶ່ງສອງພັນສາ ຊິໄປຍ່າງທຸດົງຈັ່ງຊີ້ນະ. ຄັບ. ກໍເລີຍອາຍ ອາຍກໍເລີຍຈຳເປັນຕ້ອງຍອມຕາຍ. ບັງຄັບເຈົ້າຂອງ. ບັງຄັບຕົວເອງ. ເພາະຜົມກໍບວດບໍ່ໄດ້ຫຼາຍນະຄັບ ຜົມບວດ 1 ພັນສາຄັບ ແຕ່ວ່າຕອນທີ່ບວດອະ ກໍມີພະອາຈານທີ່ເພິ່ນເປັນອາຈານທີ່ຄອຍບອກແນະແນວນະຄັບ ວ່າປະຕິບັດແນວໃດ ໜຶ່ງ ສອງ ສາມ ສີ່ ນະຄັບ ຄືຖ້າສົມມຸດ ຄືຜົມເອົາຕົວຜົມປຽບທຽບກັບສິ່ງທີ່ຄູບາເວົ້າໃຫ້ຟັງເນາະຄັບ ຖ້າເປັນຜົມເອງ ຜົມກໍຄົງບໍ່ກ້າອອກໄປຂ້າງນອກອະ ເພາະຢ່າງແລກຄືຈິດໃຈອາດຈະບໍ່ໄດ້ເຂັ້ມແຂງຂະໜາດນັ້ນ ອາດຈະບໍ່ໄດ້ ເປັນເພາະວ່າຜົມບໍ່ໄດ້ບວດເປັນເນນມາກໍໄດ້ຄັບ ເພາະວ່າກໍຍັງຮູ້ສຶກແຄ່ເພິ່ນໃຫ້ຂຶ້ນໄປພາວະນາເທິງພູເຂົານີ້ກໍຢ້ານແລ້ວຄັບ ໃຊ່ ກໍເລີຍຢາກຮູ້ວ່າຈິດໃຈເຮົາມັນຕ້ອງສ່ຳໃດ ເຮົາຕ້ອງປະຕິບັດສ່ຳໃດ ສຳລັບພະຮູບອື່ນ ຫຼືວ່າຄົນທີ່ຢາກຈະບວດຈັ່ງຊີ້ຄັບ ຈັ່ງຊິສາມາດອອກໄປທຸດົງໄດ້ຄັບ. ແມ່ນ. ອັນນີ້ຕ້ອງເວົ້າຕາມຊື່ເນາະ ອັນດັບແລກນີ້ຕ້ອງສັດທາພະພຸດທະເຈົ້າກ່ອນ. ຄັບ ສັດທາລະຕ້ອງມີຄວາມພຽນ. ຄືມີຄວາມພຽນ ຄືຄວາມພຽນຄືຂະຫຍັນເບິ່ງລົມ ເບິ່ງຄວາມຄິດຕົວເອງ. ເວລາເຮົາເຂົ້ານອນໃນປ່ານີ້ ມັນຈະອອກໃຫ້ເຮົາເຫັນເລີຍ ທຸກສິ່ງທຸກຢ່າງ ມັນຈະອອກມາເລີຍ. ເຮົາຈະຫຼຽວເບິ່ງ ແຕ່ບໍ່ໄປເພັ່ງເລັງມັນເດ້ ຫຼຽວເບິ່ງ ໂອ້ ມັນອອກມາໂຜປຶບນີ້ ຄືຄູບານັ່ງໃນຜີປ່າຊ້ານີ້ ບ່ອນຜີປ່າຊ້າໂຍມແມ່ຂອງຄູບານີ້ ຄູບາບໍ່ຝຶກຜູ້ອື່ນ ຝຶກມົງໂຍມ ມົງເຜົາໂຍມແມ່ຂອງຄູບາກ່ອນ 4 ຄືນ 5 ຄືນຢູ່ຫັ້ນ ນັ່ງເບິ່ງນີ້ ຂານີ້ລຸກບໍ່ໄດ້ ຂ້ານ້ອຍ ນັ່ງໄປປຶບນີ້ ມັນຢ້ານຜີອະ ຂາມັນສັ່ນແດ່ ຄັບ ມັນອ່ອນ ມັນລຸກບໍ່ໄດ້ ມັນຕີງບໍ່ໄດ້ເລີຍ ຂ້ານ້ອຍ ຝົນຕົກມັນກໍຕີງບໍ່ໄດ້ ກົດກໍປຽກເຊະຢູ່ຫັ້ນ ລົມພັດກໍບໍ່ຕີງ ນັ່ງຢູ່ແຂງຢູ່ຫັ້ນແຫຼະ ມັນກໍດູນັ່ງເບິ່ງຫັ້ນ ຈົນຕອນເຊົ້າມາປຶບ ຟ້າສາງ ອັນນີ້ນະ ມັນແຂງໄງ ມັນແຂງເປ້ກໍຄ່ອຍໝ້າຍອອກ ແລ້ວກໍຕອນເຊົ້າມາຄ່ອຍເກັບກົດໄປຕາກ ມື້ແລກ ມື້ສອງ ມື້ສາມ ມື້ສີ່ມາ ມັນຄາຍອອກ ໂອ້ ມັນກໍບໍ່ມີຫຍັງ ມັນຫຼຽວເຫັນຈິດ ມັນຢ້ານຫຍັງ ຈິດມັນມະໂນຂຶ້ນມານະ ມັນກໍເບິ່ງໄປເລື້ອຍໆເລີຍນີ້ ແລ້ວຍ້າຍໄປຈາກມົງເຜົາໂຍມແມ່ຕົວເອງຫັ້ນ ໄປໂຍມມົງເຂົາເຜົາຜີຕາຍໂຫງຫັ້ນ ຄັບ ໄປ 3 ຄືນຢູ່ຫັ້ນ ກະຫຼຽວນັ່ງປຶບ ອັນເຂົາເອີ້ນວ່າໄຟຫຍັງເກາະ ມັນແຕກຈວດຈວດ ມັນໄປອັນນັ້ນນະ ຕາມອ້ອມກົກໄມ້ໃຫຍ່ໆ ຂ້ານ້ອຍ ແລ້ວກໍນັ່ງເບິ່ງ ນັ່ງເບິ່ງ ນັ່ງສະເບິ່ງສະຕິກັບຄົນສົບທີ່ເຂົາຝັງຫັ້ນນະ ນັ່ງເບິ່ງຈິດຕົວເອງນະ ແລ້ວທີ່ມັນເຫັນຄວາມເກີດດັບຫັ້ນນະ ເຫັນມັນເກີດ ມັນສັ່ນ ຂາມັນອ່ອນ ແລ້ວເຫັນເວລາມັນດັບໄປ ມັນກໍຫາຍວຶບ ມັນຫາຍແວບ ແລ້ວກໍເຫັນມັນຫາຍເລີຍເດ້ ຫາຍແວບແລ້ວມັນກໍຊື່ໆຢູ່ ມັນກໍທຳມະດາ ເມື່ອແລ້ວມັນເຫັນປຶບນີ້ ຖ້າມັນປຸງແຕ່ງຂຶ້ນມາປຶບ ມັນນ້ຳມັນແຕກເງືອກ ຂາມັນອ່ອນ ເລີ່ມມັນສັ່ງໃຫ້ແລ່ນແລ້ວ ຈິດນະ ຄັບ ສັ່ງໃຫ້ແລ່ນປຶບ ເພາະວ່າເຫັນປຶບ ມັນຫາຍ ຢຸດ ຢຸດຕຶບເລີຍເດ້ ເມື່ອຢຸດປຶບ ມັນກໍຫາຍເລີຍ ຄວາມຢ້ານມັນກໍຫາຍໄປເລີຍ. ຖ້າຄົນເຮົາບໍ່ມີສະຕິທີ່ຈະໄປຄຸມຈິດນະ ມັນສັ່ງໃຫ້ແລ່ນ ເຮົາກໍຕ້ອງແລ່ນ ແມ່ນບໍ່ ຂ້ານ້ອຍ? ນີ້ເຮົາເບິ່ງມັນ ເຫັນມັນປຶບ ແລ້ວທີນີ້ເຮົາເຫັນມັນດຸໆໃນຜີປ່າຊ້າ ແລ້ວເຮົາໃຈມັນເຫັນແລ້ວວ່າ ຈິດດວງນີ້ມັນບໍ່ມີມື້ຕາຍເດ້. ສະແດງວ່າເມື່ອຍາມກາງຄືນທີ່ເຮົາເຫັນ ໄດ້ຍິນສຽງ ຫຼືວ່າເຫັນຮູບຮ່າງອີ່ຫຍັງທີ່ເຮົາບໍ່ແນ່ໃຈນີ້ ຄືມັນເປັນຂອງຈິດແມ່ນບໍ່ຄັບ? ຈິດທີ່ເຮົາປຸງແຕ່ງໄປເອງ ຈິງໆມັນອາດຈະບໍ່ມີອີ່ຫຍັງກໍໄດ້. ມັນມີສອງລະບົບເດ້. ຄັບ. ບາງຄັ້ງກໍລະບົບແລກຄືເຮົາປຸງແຕ່ງເອງ. ຄັບ. ລະບົບທີສອງອາດຈະເປັນດວງວິນຍານທີ່ຜີເປດ. ຄັບ. ທີ່ເຂົາເກີດເປັນເປດແລ້ວ ເຂົາຈະມາຂໍກັບຄົນທີ່ມີບຸນໄດ໋. ຜູ້ໃດມີສ່ວນບຸນ ມີກ່ຽວຂ້ອງກັນ ມັນຈະມາຂໍສ່ວນບຸນ ແລະບຸກຄົນນັ້ນຈະໄດ້ຍິນດຸໆ ບາງຄັ້ງໄດ້ຍິນສຽງ ຈະເປັນສຽງກ້ອງແກ້ງກ້ອງແກ້ງ ພໍເຮົາລຸກປຶບ ຄືມັນຕ້ອງການ ແຕ່ວ່າບາງຄັ້ງກໍສຽງຮ້ອງໂຄຍຄວນ ບາງຄັ້ງມັນກໍຈະຫຼາຍສິ່ງຫຼາຍຢ່າງອະ ມັນຕ້ອງການສຳຜັດໃຫ້ເຮົາສົ່ງ ໃຫ້ເຮົາຮັບຮູ້ວ່າຂ້ານ້ອຍນີ້ທຸກນະ ຂ້ານ້ອຍຈະໄດ້ສ່ວນບຸນນີ້ນະ ຊ່ອຍຂ້ານ້ອຍແດ່. ຄັນເຮົາໄປໃສ່ບາດ ລະນຶກເຖິງເຂົາ ມັນກໍຫາຍໄປສຽງຕົວນັ້ນນະ. ແຕ່ນີ້ຕ້ອງຄົນແບບວ່າຈິດ ແຕ່ວ່າໄດ້ຍິນສຽງພວກນີ້ນະ ຈິດມັນຈະເລີ່ມ ມັນມີຄວາມລະອາຍຕໍ່ບາບຫຼາຍເດ້ ຈຶ່ງຈະໄດ້ຍິນຂ້ານ້ອຍ. ແຕ່ຄົນບໍ່ຢ້ານບາບນີ້ ມັນຈະບໍ່ສຳຜັດ ເພາະວ່າບຸກຄົນນັ້ນເຂົາບໍ່ມີບຸນ ບໍ່ມີບຸນແລ້ວເຂົາຈະບໍ່ປາກົດປະກາຍ ບໍ່ໃຫ້ໄດ້ຍິນສຽງ ບໍ່ເຫັນເລີຍ ເພາະວ່າບໍ່ມີເງິນທີ່ຈະໃຫ້ເຂົາ ບໍ່ມີສ່ວນບຸນໃຫ້ເຂົາ. ຄັບ. ອັນນະ ຈິດມັນໜາເກີນ. ຖ້າຈິດລະອຽດ ຈິດອ່ອນໂຍນ ຈະເຫັນພວກນີ້ ເຫັນດຸໆ ຈິດໃສໆ ຈະເຫັນດຸໆ. ເຫັນຈັ່ງໃດ? ບໍ່ເຫັນເປັນໂຕດອກ ຈະເປັນສຽງ ເປັນນິມິດ ເປັນອີ່ຫຍັງເຂົ້າມາຈັ່ງຊີ້ນະ. ບໍ່ແມ່ນເຮົາຄິດໄປເອງເນາະຄັບ ແຕ່ໝາຍເຖິງວ່າບາງທີມັນກໍມີຈິງໆ. ບາງທີມັນກໍມີຈິງ. ເພາະວ່າຄູບາໄປຫຼີ່ຜີ ໄປພູຄວາຍ ຈະເຈີພວກນີ້. ຄັບ. ບາງຄັ້ງນີ້ ຄືເລົ່າໃຫ້ອາຈານເພິ່ນຟັງນະ ບາງຄັ້ງນີ້ ເຂົາຈະມານັ່ງໃສ່ຊຸດຂາວນີ້ ມານັ່ງຟັງ ບາງທີຄູບາກໍເວົ້າໃຫ້ເຂົາລະເມີ ແຕ່ວ່າເວລາຕື່ນຂຶ້ນມາເວົ້າ ສຽງທີ່ຄູບາເວົ້າກັບເຂົານັ້ນ ມັນສຽງຄົນລະຢ່າງກັນ ບໍ່ຮູ້ສຽງຫຍັງ ໂຕນີ້ນະ. ແຕ່ວ່າໄດ້ຄຸຍກັນ ແຕ່ວ່າຄຸຍພາສາຫຍັງ ຄູບາຍັງບໍ່ຮູ້ເລີຍ. ໂຕນີ້ເກີດຂຶ້ນສຳລັບນັກພາວະນາ. ຄັບ ສະແດງວ່າອອກໄປທຸດົງນີ້ ຄືມັນເຮັດໃຫ້ຈິດໃຈເຮົາເຂັ້ມແຂງຂຶ້ນ ເຮັດໃຫ້ຈິດເຮົາມີພະລັງມາກຂຶ້ນແມ່ນບໍ່ຄັບ? ດີກວ່າທີ່ເຮົາຢູ່ໃນວັດໃນຫຍັງຊີ້ແມ່ນບໍ່ຄັບ? ຖ້າເຮົາແບບ ຮູ້ຫຼັກປະຕິບັດແລ້ວຈັ່ງຊີ້ ກໍຄວນທີ່ຈະອອກໄປແມ່ນບໍ່ຄັບ? ຖ້າບຸກຄົນໃດ ນັກປະຕິບັດທີ່ຢາກເຫັນຈິດເຫັນໃຈຕົວເອງ ມັນຢູ່ໃນວັດມັນກໍໄດ້ແບບໜຶ່ງ ອອກໄປທຸດົງມັນກໍໄດ້ອີກແບບໜຶ່ງ. ຖ້າເກີດເຮົາຊະນະຈິດຂອງເຮົາເອງນີ້ນະ ເຮົາຈະຢູ່ໃສ ເຮົາກໍຊິສະຫງົບໄດ້ຂະນ້ອຍ. ເຮົາໄປຢູ່ພູເຂົາບໍ ໄປຢູ່ປ່າຊ້າບໍ ໄປຢູ່ຖ້ຳບໍ. ຢູ່ຖ້ຳນີ້ກໍຄືຢູ່ພູເຂົາຄວາຍນີ້ ຖ້າເກີດວ່າເຮົາພາວະນາໄດ້ດີອະ ຄັບ ມັນຈະມີສິ່ງດີໆໃຫ້ເຂົ້າມາ. ຖ້າເຮົາຂີ້ຄ້ານນີ້ ຂີ້ຄ້ານຕື່ນນີ້ ບາງຄັ້ງກໍຈະມີສຽງມາປຸກເຮົາກ່ອນເວລາ ຈະເດີນມາປຸກເລີຍ. ຄັບ ພໍເຮົາອາຍປຸບ ມັນກໍຈະຫາຍໄປ. ຖ້າຄົນມີ ເຂົາຕ້ອງການສ່ວນບຸນເດ້ ຄັບ ເຂົາຕ້ອງການສ່ວນບຸນຈາກເຮົາ ແລ້ວເຮົາພາວະນາແລ້ວເຂົາກໍຫາຍໄປຈັ່ງຊີ້ນະ. ຂະນ້ອຍ ຄູບາໄປພາວະນາຢູ່ພູເຂົາຄວາຍເນາະຄັບ ຜົມຢາກສອບຖາມວ່າ ເຄີຍເຈີເຫດການອີ່ຫຍັງທີ່ແບບວ່າທົດສອບຈິດໃຈເຮົາໜັກໆບໍ່ຄັບ? ແບບເຂົາມາທົດສອບຈິດໃຈເຮົາແບບຕຳຕຶງເລີຍ ແບບຮຸນແຮງເລີຍອະ ຈົນເຮົາແບບວ່າແທບຊິຮັບມືບໍ່ໄດ້ອະຄັບ. ມີເຫດການໃດບໍ່ຄັບ ທີ່ແບບວ່າແຮງໆເລີຍອະຄັບ? ມີ ມັນມີຫຼາຍຢ່າງເນາະ. ຄັບ ໜຶ່ງມາກໍຄືຄວາມຄິດຂອງເຮົາ ຄວາມຄິດໃນລຸມເຂົ້າມາ ບາງຄັ້ງກໍມັນຈະເປັນສຽງ ສຽງທີ່ຫົວຂວັນ ບາງຄັ້ງຈະເປັນສຽງຍ່າງອອກມາຈາກຖ້ຳທີ່ຝຶກຈິດນັ້ນ ມັນມີຫຼາຍຖ້ຳເດ້. ບາງຄັ້ງມັນຈະເປັນນິມິດ ນິມິດນີ້ກະຄືນິມົນເຮົາໄປ. ເຄີຍໄປນຳບໍ່ຄັບ ຫຼືວ່າ ໃສ່ຜ້າຊຸດດຳ ແຕ່ບາງຄັ້ງກໍໄປ ບາງຄັ້ງກໍມົນສີ່ຄືນ ໄປຢູ່ຫັ້ນສີ່ຄືນ ຕ້ອງໄປສີ່ຄືນ. ຄັບ ຄືນທີຫ້າກໍອອກມາ ເຄີຍໄປ. ບາງຄັ້ງກໍມົນໄປບິນທະບາດ ເອົາມ້າມາຮັບ ແຕ່ເຮົາກໍບໍ່ໄປ ບາງທີຝົນຕົກເດ້ ເຮົາມົນໄປໂລດ ບໍ່ໄປຈັ່ງຊີ້ນະ. ບາງຄັ້ງກໍ ຖ້າເຮົາພາວະນາບໍ່ດີ ກໍມີສຽງຫົວຂວັນ ມີສຽງຂອງຍາດໂຍມທີ່ເປັນຜູ້ຍິງມາຫົວຂວັນ. ບາງຄັ້ງພາວະນາດີ ຈະມີສຽງສູດມົນໃຫ້ຟັງ ເອວະເມ ສຸຕັງ ນີ້ ຈະໄດ້ຍິນພວກນີ້. ແຕ່ວ່າຢູ່ຜູ້ດຽວນະ ລະວັງຄວາມຄິດທີ່ສຸດ. ຄັບ ຊ່ວງທີ່ຄູບາຂຶ້ນຖ້ຳນ້ຳຍ້ອຍນະ ມັນລຸມເຂົ້າມານີ້ນະ ເປັນຊຸດໆນະ ເປັນລົວໆນະ ຈົນຄົບລີ້ນຕົວເອງອະ ເກືອບ 2 ຊົ່ວໂມງກວ່າໆນະ. ເພື່ອໃຫ້ມີສະຕິບໍ່ຄັບ? ມີສະຕິ ໄປຄຸມຄວາມຄິດນະ ເຫັນມັນເກີດປຶບຄຸມໄປ ມັນສັ່ງໃຫ້ຫຍັງກໍແລ້ວແຕ່ ມັນສັ່ງໄປໃສກໍບໍ່ໄປນຳມັນ ໄປສັ່ງໄປໂດດໜ້າຜາກໍບໍ່ໄປ ໂດດພູເຂົາກໍບໍ່ໄປນະ. ມັນສັ່ງ ຈິດມັນເປັນນາຍເດ້ ມັນກາຍເປັນຄົນເຊົາສັ່ງ. ຖ້າເຮົາບໍ່ມີສະຕິໄປຄຸມຄວາມຄິດຕົວນັ້ນ ເຮົາຈະປ່ວງບ້າເລີຍ ເຮົາອາດຈະຕາຍເລີຍ. ແຕ່ເຮົາຕ້ອງເອົາຝຶກອານາປານະສະຕິນີ້ ຝຶກສະຕິໃຫ້ໄປຄຸມຄວາມຄິດທີ່ມັນຊົ່ວໆເດ້. ຄວາມຄິດມັນເປັນພະຍາມານ ເໝືອນກັບຫຼວງຕາເພິ່ນເວົ້າ ຄວາມຄິດທີ່ມີລິດຄືຄວາມຄິດທີ່ເປັນພະຍາມານ ມານທີ່ມີລິດເນາະ. ແມ່ນລະ ຊຶ່ງມັນກໍຢູ່ໃນຕົວເຮົານີ້ແຫຼະ. ແມ່ນ ຢູ່ໃນຄວາມຄິດເຮົານີ້ແຫຼະ. ມານທີ່ມີລິດຄືຄວາມຄິດຕົວເອງ. ຫຼວງຕາເພິ່ນເວົ້ານະ. ແຕ່ວ່າເຮົາເຫັນ ຖ້າໃຜໄດ້ເຫັນຄວາມຄິດຕົວເອງນະ ຢູ່ພູເຂົາ ຢູ່ຜີປ່າຊ້າ ຜູ້ນັ້ນນະຈະເຫັນແຈ່ມແຈ້ງ. ຄືຫຼຽວເຫັນຜູ້ນີ້ໂກດ ເຮົາກໍຫຼຽວເຫັນແຫຼະ ບໍ່ຮ້າຍ ບໍ່ພໍໃຈນະ ຫຼຽວເຫັນແຫຼະ. ຊັງເຮົານີ້ເຫັນແຫຼະ ເຫັນຈິດຂອງເຂົາແບບວ່າມັນມົວໝອງເດ້ ເຮົາເລີຍສົງສານຈັ່ງຊີ້. ແລ້ວເຮົາມາທຽບຈິດຕົວເອງ ໂອ້ ຖ້າເຮົາຊັງແບບເຂົາ ຈິດເຮົາຊິຕົກອະບາຍ. ເຮົາກໍເລີຍໄປລ້າງຈິດຕົວເອງເອົາໜ້ອຍ ດ້ວຍໃຫ້ມັນຄາຍກຳໜັດ. ໂອ້ ເຮົາບໍ່ໃຫ້ມັນຊັງ ບໍ່ໃຫ້ມັນຮັກ. ເຮົາໄປເຫັນຜູ້ອື່ນແລ້ວເຮົາມາສົມທົບໃສ່ຕົວເອງ. ເຮົາໄປຍ່າງທຸດົງ ໄປເຈີ ຄືໄປນຳພະອາຈານຈະລັນຫຼາຍອົງນີ້ ເປັນ 400-500 ອົງນີ້ ໄປເຈີສຽງກະທົບນີ້ ໂອ້ ມັນເຮັດໃຫ້ປັນຍາເຮົາເກີດ ປັນຍາເຮົາເກີດເນາະ ເຫັນຄວາມ ສຽງອົດທົນ ຄວາມອົດທົນ ຄວາມຂັນຕິນີ້ ປັນຍາເຮົາເກີດ. ຄັບ ຫຼາຍສິ່ງຫຼາຍຢ່າງ ໄປເຈີໝູ່ກັນລະຍານະມິດ ໄປຟັງທຳມະ ຄົບກັນ ໄປຄຸຍກັນ ເອົາທຳມະໄປສົນທະນາທຳກັນ ມັນເກີດປະໂຫຍດ ເກີດປະໂຫຍດ ແລ້ວທີນີ້ເຮັດໃຫ້ປັນຍາເຮົາເກີດ. ສິ່ງທີ່ຄູບາຮັກສາທີ່ສຸດ ຄືຮັກສາຈິດຕົວເອງ. ແລ້ວຖ້າຈິດເຮົາຟຸ້ງແຮງໆລະຄັບ ແບບແມ່ນພາວະນາບໍ່ໄດ້ ແຕ່ວ່າຈິດມັນກໍຍັງຟຸ້ງຄິດໄປຕ່າງໆນານາ ເຮົາຄວນຊິມີວິທີແກ້ຈັ່ງໃດແດ່ຄັບ? ມັນຟຸ້ງ. ແມ່ນຄັບ. ເອົາ ເຮົາກໍຮູ້ແລ້ວມັນຟຸ້ງ. ຄັບ. ຮູ້ມັນຟຸ້ງແລ້ວ ເຮົາຈະຟຸ້ງນຳມັນເຮັດຫຍັງອະ? ຄັບ. ເຮົາເອົາສະຕິຕົວນັ້ນໄປຄຸມຕົວມັນຟຸ້ງຫັ້ນ. ໂອ້ ມັນຟຸ້ງ ມັນຟຸ້ງປຶບນີ້ ປາກມັນຈະຄັນ ຈັບໆໆ ມັນຈະອອກເລີຍແມ່ນບໍ່? ເຮົາມີເບກປຶບ ຢຸດ ນິ່ງ ເບິ່ງມັນກໍຄື ໂອ້ ເບິ່ງມັນເຕັ້ນ ຫົວໃຈມັນເຕັ້ນຕຶບຕັບ ຕຶບຕັບ ຕຶບຕັບ ປາກມັນຄັນ ເຮົາກົດມັນໄວ້ ບໍ່ໃຫ້ມັນອອກ ອົດທົນ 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 ປຶບ ມື້ໜ້າມັນຈະຊິນໄປເອງ. ມັນເກີດຫຍັງຂຶ້ນກໍ ໂອ້ ເຫັນຄວາມເກີດດັບ ເກີດດັບ ເຫັນມັນແລ້ວມັນກໍຫາຍໄປ ເຫັນແລ້ວມັນກໍຫາຍໄປ ມັນເກີດຂຶ້ນປຶບ ຫົວໃຈເຕັ້ນປຶບ ປຶບ ປຶບ ຂາເລີ່ມອ່ອນແລ້ວ ປາກເລີ່ມຍຶບໆໆແລ້ວ ມືເລີ່ມມາ ເລີ່ມຄັນລະ ເຮົາອົດທົນປຶບນະ ດຽວມັນຫາຍໄປ. ໂອ້ ຕໍ່ໄປເຮົາຈະເຫັນຈິດຕົວເອງ ເຫັນຄວາມຄິດຕົວເອງ ໂອ້ ມັນຈະແຍກອອກເລີຍ ໂອ້ ໝໍນີ້ເປັນພະຍາມານ ໝໍນີ້ເປັນຄົນດີ ໂອ້ ໝໍນີ້ມີສະຕິມາຄຸມ ເຫັນເລີຍຂ້ານ້ອຍ ເຫັນເລີຍ. ໂຕນີ້ເດ້ ເຮົາຕ້ອງພະຍາຍາມເບິ່ງຄວາມຄິດ ເວລາເຮົາທຳງານເດ້ ເບິ່ງວ່າສຽງກະທົບ ເບິ່ງໂຕພໍໃຈແຫຼະ ໂຕເຮົາຕິດ ໂຕບໍ່ພໍໃຈ ໂຕເຮົາຕິດ ໂຕບໍ່ພໍໃຈອະ ທີ່ຂີ້ຕົມ ສົກກະປົກທີ່ສຸດ. ໂຕພໍໃຈນີ້ລື່ນລົມກັບສິ່ງທີ່ມ່ວນ. ຖ້າເຮົາຢຸດໄດ້ໝໍສອງຢ່າງນີ້ ເຮົາຈະນິ່ງ ນິ່ງ. ເຫັນບໍ່ ເວລາເຮົານັ່ງສະມາທິນີ້ ດຶງລົມເຂົ້າ ດຶງລົມອອກນີ້ ນັ່ງໜ້ອຍໜຶ່ງ ເວທະນາມັນເກີດ ມັນອອກບໍ່? ຫົວໃຈມັນເຕັ້ນຕຶບໆ ຊິນັ່ງເຮັດຫຍັງ? ມັນຈະປຸງແຕ່ງປຶບ ນັ່ງເຮັດຫຍັງ? ມັນບອກ ອອກໆ ສ່ຳນີ້ ເອົາມື້ລະໜ້ອຍ ມັນບອກຈັ່ງຊີ້. ຢ່າໄປສົນໃຈມັນ ດຶງເຂົ້າປ່ອຍອອກ ດຶງເຂົ້າ ຈົນລົມລະອຽດຫາຍໄປ. ໂຕນິ່ງ ມັນຈະບໍ່ເອງຊ້າຍເອງຂວານີ້ ມັນຈະບໍ່ເອງຊ້າຍ ມັນຈະນິ່ງແຂງເປກເລີຍ ແຂງເປກແລ້ວ. ໃຜເຫັນລົມ ຈະບໍ່ມີຄວາມຄິດ ຄວາມຄິດຈະຫາຍໄປ ໂຕມັນກໍຈະເບົາ. ຖ້າວ່າມີຄວາມຄິດ ລົມກໍຈະບໍ່ມີ ໂຕມັນຊິໜັກລົງ ຫົວໃຈມັນຈະເຕັ້ນ ມັນຈະຟຸ້ງສ້ານ ມັນກໍຊວນອອກຈາກສະມາທິ. ນີ້ແຫຼະ ຄືການຄວບຄຸມຄວາມຟຸ້ງ ກໍຄືຈັບຈິດ ຈັບລົມຫາຍໃຈ ໃຫ້ຮູ້ໂຕຕະຫຼອດເວລາເນາະຄັບ ບໍ່ວ່າຈະເຈັບຫຼືວ່າອັນນີ້ ເຮົາກໍເອົາຄວາມເປັນຈິງ ເອົາລົມຫາຍໃຈໃນຂະນະນີ້ແບບຈັບວ່າ ຖ້າເຈັບກະໃຫ້ແຄ່ຮູ້ແມ່ນບໍ່ຄັບ? ເວທະນາມັນເກີດຂຶ້ນ ແລະຖາມມັນ ມັນຄືເຈັບແທ້ ມັນຄືປວດແທ້ ມັນໂລກຫຍັງ? ໂລກກຳໂລກເວນ. ມັນເກີດຈາກໃສໂລກກຳໂລກເວນນະ? ມັນເກີດຈາກຈິດ ຈິດມະໂນພາບຂຶ້ນມາ ສ້າງໃຫ້ເວທະນາເກີດຂຶ້ນ. ດິນກັບນ້ຳ ມັນບໍ່ມີຄວາມເຈັບປວດໃດ. ມັນເຈັບບໍ່ເປັນບໍ່? ເອົາສຽມໄປຂຸດມັນຮ້ອງບໍ່? ຮ້ອງດິນບໍ່? ບໍ່ຮ້ອງບໍ່? ນ້ຳຄືກັນ ເຮົາຍັງໄປຕັກມັນຮ້ອງບໍ່? ບໍ່ຮ້ອງນະ. ແລ້ວມັນເກີດຈາກໃສບັດນີ້? ເຮົາພິຈາລະນາເບິ່ງແມ ມັນເກີດຈາກມະໂນຈິດບໍ່? ແລ້ວເຮົາຝຶກທີ່ຈິດບັດນີ້ ຄືຄວາມອົດທົນ ຂັນຕິ ເຮົາດຶງລົມຢ່າງດຽວ. ຄັນເຮົາເຫັນລົມນະ ລົມລະອຽດຫາຍໄປນະ ເວທະນາຈະບໍ່ເກີດ ມັນຈະເໝືອນກັບຢູ່ກາງອາກາດເລີຍແຫຼະ. ເຮົາໃຫ້ຝຶກຈັ່ງຊັ້ນ ເບິ່ງລົມນີ້ ເວລາເຮົາຍ່າງສຳຜັດນີ້ ຈະເບິ່ງຄວາມຮູ້ສຶກ ຮູ້ສຶກສຳຜັດ ຊ້າຍຂວາ ຊ້າຍຂວາ. ເວລາເຮົານັ່ງ ເຮົາກໍເບິ່ງລົມ ມີສະຕິຢູ່ກັບລົມ. ເວລານອນຄືກັນ ດຶງລົມ ກ່ອນຕື່ນນອນ ຈະໄປເຮັດງານເຮັດການ ດຶງລົມຈັກ 10 ນາທີ ໃຫ້ຄວາມເຄີຍຊິນ. ເມື່ອຄວາມເຄີຍຊິນແລ້ວ ເຮົາຊົງນ້ຳຊົງທ່າ ເຮົາຊຳລະເນື້ອຕົວ ສະອາດສະອາດໜຶ່ງ ມັນນັ່ງແປັບດຽວ ຕັ້ງຕົວໃຫ້ຕົງ ດຳລົງສະຕິໃຫ້ໝັ້ນ ດຶງລົມເຂົ້າ ເອົາລົມປານໆອອກກ່ອນ ສາມສີ່ບາດ ແລ້ວກໍນັ່ງບັດນີ້ ເບິ່ງ ຈອບເບິ່ງລົມຢ່າງດຽວ ດຶງເຂົ້າປ່ອຍອອກ ດຶງເຂົ້າປ່ອຍອອກ ດຽວມັນຈະຫາຍໄປ ຫາຍໄປ ລະອຽດຫາຍໄປ ປຶບ ລົມຫາຍໄປ ບໍ່ຕ້ອງໄປຢ້ານຫຍັງນະ ບໍ່ຕ້ອງໄປພະເວັງວ່າມັນຊິຕາຍ ບໍ່ມີຕາຍ ດຶງລົມໄປເລີຍ ນິ່ງເຂົ້າໄປ ດຽວມັນຈະຮູ້ສຶກວ່າ ເວລາມັນອີ່ມມານີ້ ມັນຈະອອກມາ ມັນຈະປອດໂປ່ງ ມັນຈະໂລ່ງເລີຍເດ້ ສະຕິມັນຈະເພີ່ມຂຶ້ນ ແຕ່ເຫັນແຕ່ລົມເດ້ ຖ້າເຮົາໄປຕາມຄວາມຄິດ ມັນຄິດດີແຫຼະ ສ່ວນຫຼາຍໃນຄົນເຮົາຈະໄປຕາມຄວາມຄິດ ມັນຄິດດີແລ້ວໄປກັບມັນ ຄືມັນຍົວະນະ ຕົວລໍ້ນະ ກິເລດມັນຢູ່ກັບຄວາມດີເດ້ ມັນລໍ້ ເອົາຄວາມດີມາລໍ້ເຈົ້າ ໄປຕາມມັນປຶບເພີນ ເມື່ອເພີນແລ້ວປຶບ ເວລາຈະອອກຈາກສະຕິ ໂຕມັນຈະໜັກ ມັນຈະບໍ່ມີຄວາມສົດຊື່ນ ມັນຈະໜັກ ໂອ້ ມັນຈະບໍ່ເບີກບານອະ ເນີ້ຍ ສະແດງວ່າເຮົາໄປນັ່ງພິຈາລະນາຕອນທີ່ເຮົານັ່ງສະມາທິ ອັນນີ້ບໍ່ແມ່ນວ່າເຮົາເດີນປັນຍາເດ້ ອັນນັ້ນໄປນັ່ງຕາມຄວາມຄິດ ແລະເຮັດໃຫ້ເຮົາບໍ່ມີສະຕິ ເຫັນບໍ່? ເວລາມັນເກີດຂຶ້ນ ເຮົາໄປເລື່ອຍກັບມັນ ໄປຕາມມັນ ແລະເຮົາຕັດຄວາມຄິດບໍ່ໄດ້ ຕັດຄວາມປຸງແຕ່ງບໍ່ໄດ້ ເຮົາກໍເລີຍທຸກເດ້. ເຫດມັນເກີດຈາກໃສ? ກະເກີດຈາກຄວາມຄິດ ເກີດຈາກຕັນຫາ ຕັນຫາເກີດ ຄວາມຄິດເລີຍມີ ແລະຄວາມປຸງແຕ່ງເລີຍຈຶ່ງມີ. ຖ້າເກີດເຮົາມີສະຕິໄປຕັດຄວາມຄິດ ຕັດຄວາມປຸງແຕ່ງ ຕັນຫາຈະບໍ່ມີ ເບົາ ໂຕຮ່າງກາຍເຮົາຈະເບົາ ອາຍຸເຮົາກໍຈະຍືນຂຶ້ນ ໜ້າຕາເຮົາກໍຈະສົດໃສ ເຮົາກໍຈະບໍ່ມີຄວາມທຸກ. ໂຕນີ້ ບັນຫາມັນຕັດຍາກນີ້ແຫຼະຄັບ. ຕັດຍາກ ມັນບໍ່ມີກຳລັງ. ຄັບ. ບໍ່ມີກຳລັງ ກຳລັງມັນອ່ອນ ກຳລັງມັນອ່ອນ. ເຮົາຕ້ອງຝຶກ ຝຶກຕົວນີ້ແຫຼະ ຝຶກສະຕິນີ້ແຫຼະ. ຕອນທີ່ຄູບາຝຶກຢູ່ພູເຂົາຄວາຍນະ ຄັບ. ຄູບາກໍຄິດຄູບາຊິບໍ່ລອດໄດ້ໃດ໋. ເບື້ອງຕົ້ນຄືມີຄວາມຄິດນີ້ຄັບ? ຮະ? ແບບຄວາມຄິດນີ້ຂຶ້ນມາໄດ້ຈັ່ງໃດຄັບ? ມັນໂຜຂຶ້ນ ໂຕນິວອນຫ້ານະ ມັນຊວນອອກ ຊວນເຊົາ ຊວນເລີກເຖາະ ບໍ່ເຫັນດອກຊາດນີ້ ບໍ່ມີບຸນ ມັນວ່າ. ອ້າວ ຍຸງກໍຂົບນີ້ ດຳໝົດແຂນຂານີ້ 7-8 ມື້. ອ້າວ ເຮັດໄປກໍບໍ່ໄດ້ດອກ. ບໍ່ໄດ້ ເຮັດໄປກໍບໍ່ໄດ້. ແລ້ວທີນີ້ມັນມີໃສ່ຊຸດຂາວຜູ້ໜຶ່ງ ມັນມີສາມຄົນ ຈະມາເຂົ້ານິມິດ ເຈົ້າບໍ່ແມ່ນພະ ຊີ້ໜ້າເລີຍ ເຈົ້າບໍ່ແມ່ນພະ. ອ້າວ ບໍ່ແມ່ນພະຈັ່ງໃດ ໃສ່ຜ້າເຫຼືອງຢູ່. ຄັບ. ຄັນພະມັນຕ້ອງຍອມຕາຍ. ນີ້ ໄດ້ເຮັດໃຫ້ດົນບັນດານໃຈໄປນັ່ງຢູ່ໜ້າຜາແດ່. ເອົ້າ ກໍໄປນັ່ງໜ້າຜາ ປະມານ 2 ສອກ ແລ້ວກໍໄປນັ່ງຢູ່ຖ້ຳ ກໍນິວອນຍັງເຂົ້າຄືເກົ່າ ຍັງຕອດມາງົກຢູ່. ແລ້ວພິຈາລະນາ ໂອ້ ຊາດນີ້ຊິແມ່ນຕອດເຫງົາຢູ່ຈັ່ງຊີ້ບໍ? ກໍເລີຍມື້ທີສອງມາ ກໍໄປນັ່ງໜ້າຜາອີກສອກໜຶ່ງ ກໍເລີກອອກຈາກຫັ້ນ 3-4 ຊົ່ວໂມງ ມານັ່ງຖ້ຳອີກ ກໍຕອດເຫງົາອີກ. ມື້ທີສາມມາ ເຫຼືອຄືບດຽວບາດ ມັນນິ່ງ ເຂົາດຶງລົມຕັ້ງໝັ້ນ ມັນຢ້ານຕາຍ ກິເລດ. ນິ່ງຂຶ້ນ ນິ່ງຂຶ້ນ ນິ່ງ ອູ້ ເໝືອນກັບມັນຈະດູດຂຶ້ນເລີຍອະ. ຄວາມມັນນິ່ງອະ ມັນຈະດູດ ອາກາດມັນຈະລອຍອະ ຮູ້ສຶກອະ ຄວາມຮູ້ສຶກມັນຈະລອຍຂຶ້ນເລີຍ. ນັ່ງປຶບ 4-5 ຊົ່ວໂມງ ບາດນີ້ໃກ້ຊິແຈ້ງ ເຂົາຈະຮອດເວລາບິນທະບາດ ມັນຮູ້ຈັກເດ້. ເພາະໂຕນີ້ມັນ ກິເລດມັນຢ້ານຫິວເດ້ ມັນຮູ້ຈັກເວລາ ກໍອອກມາຈາກສະມາທິ ກໍໄປນັ່ງໃນຖ້ຳຕໍ່ ອົດເຂົ້າເລີຍມື້ນັ້ນນະ. ນັ່ງຕໍ່ ໂອ້ ນິ່ງຜິວໄຫວເລີຍບາດນີ້. ນັບແຕ່ມື້ນັ້ນມາ ຄູບາກໍນິວອນກໍບໍ່ໄດ້ເຂົ້າເລີຍ ຄວາມງ່ວງນອນ. ກໍເລີຍທຳລາຍຄວາມທີ່ມັນຟຸ້ງຊ່ານໄດ້. ເທົ່ານັ້ນກໍຊິ ຄູບາເທົ່ານັ້ນກໍ ຄູບາກໍຊິໜັກຄືກັນ. ແລ້ວຖ້າເຮົາແບບຄົນທຳມະດານີ້ຄັບ ຢາກຈະເລີ່ມຕົ້ນແບບຝຶກສະມາທິນີ້ ເຮົາຄວນຊິເລີ່ມຈັ່ງໃດດີຄັບ? ແບບຄືຢ່າງຄົນທາງບ້ານ ຫຼືວ່າຄົນທຳມະດາທົ່ວໄປນີ້ຄັບ. ເຮົາຄັນຈະຝຶກ ຄັນຄວາມ ຈັບຄວາມຮູ້ສຶກເອົາ ຄວາມຮູ້ສຶກ ໃຫ້ຕາມຮູ້ ຕາມຮູ້ ຕາມຮູ້ສຶກລົມທີ່ມັນເຂົ້າຫັ້ນນະ. ເຮົາເອົາລົມປານອອກ ປຽບສະເໝືອນນ້ຳເຢັນເນາະ ຄືພະອາຈານອົງໜຶ່ງລາວເວົ້າ ນ້ຳເຢັນຫັ້ນນະ. ແຕ່ເຮົາໄປພິສູດເບິ່ງ ມັນກໍຮູ້ຈິງ. ນ້ຳເຢັນ ເຮົາສັນເຂົ້າໄປ ມັນຕາມລົງຄໍ ລົງໜ້າເອິກ ລົງທ້ອງ ລົງພຸງ ແມ່ນບໍ່? ນັ້ນ ເຮົາຕາມຄວາມຮູ້ສຶກ. ລົມຄືກັນ ເຮົາດຶງເຂົ້າປ່ອຍອອກ ເຮົາຕາມຄວາມຮູ້ສຶກເລີຍ ແບບນັ້ນ. ຄັນເຮົາຮູ້ຈັກຄວາມຮູ້ສຶກເຂົ້າອອກ ເຂົ້າອອກນະ ໂຕເຮົາຈະມີພະລັງຂຶ້ນ ກຳລັງສະມະຖະມັນຈະແໜ້ນຂຶ້ນ ແໜ້ນຂຶ້ນ ແລ້ວເຮົາຈະໄປຕັດຄວາມຄິດໄດ້. ຖືວ່າບໍ່ຕັດ ຄືເຮົາອຸເບກຂານະ ຄືບໍ່ສົນໃຈ ມັນຊິຄິດດີກໍບໍ່ສົນໃຈ ຄິດຊົ່ວກໍບໍ່ສົນໃຈມັນນະ. ນັ້ນຄືເຮົາຕັດໄດ້ ຄືບໍ່ຫຍຸ້ງ ຄືບໍ່ເອົາອາລົມໄປລວມກັບສິ່ງທີ່ພໍໃຈ ແລະ ບໍ່ພໍໃຈອະ ເຮົາບໍ່ໄປລວມ ແລະ ເຮົາບໍ່ເປັນທຸກ. ພໍເຮົາບໍ່ໄປລວມ ມັນກໍແຄ່ສິ່ງທີ່ມັນເກີດຂຶ້ນແລ້ວກໍດັບໄປ ມັນກໍຫາຍໄປ. ຄັບຜົມ. ແຕ່ວ່າຖ້າເຮົາເອົາໄປລວມ ມັນກໍເກີດຄວາມໂກດ ຄວາມໂມໂຫຂຶ້ນມາຄັບ ແມ່ນບໍ່ຄັບ? ຖ້າບໍ່ພໍໃຈ ຖ້າມັນມ່ວນກໍຫົວກໍຂຳໄປເລື້ອຍກັບມັນ ແມ່ນບໍ່ຄັບ? ຖ້າເກີດວ່າເຮົາໄປລວມ ປຽບເສມືອນເອົາເຊືອກໄປມັດເດ້ ໄປມັດແລ້ວ ໄປມັດມ້ຽນ ໄປລັດມ້ຽນ ແລ້ວຄວາມຕັນຫາເຮົາເກີດ ເຮົາຢາກເດ້ ຢາກແລ້ວເຮົາໄປປຸງແຕ່ງ ປຸງແຕ່ງແລ້ວເຮົາກໍຍຶດ ຍຶດແລ້ວເຮົາກໍທຸກເດ້. ໂຕນີ້ ຖ້າເຮົາບໍ່ມີອາລົມໄປລວມ ບໍ່ໄປສົນໃຈມັນ ມັນກໍຫາຍໄປ ເມື່ອຫາຍໄປມັນກໍບໍ່ກ້າມາອີກ ເພາະເຮົາບໍ່ໄດ້ຕ້ອນຮັບມັນເດ້. ແຕ່ເຮົາ ມັນເກີດຂຶ້ນແລ້ວເຮົາໄປຕ້ອນຮັບມັນ ມັນກໍມາດຸ ມາດຸ ທີນີ້ເຮົາກໍເຮັດໃຫ້ຈິດເຮົາອ່ອນເພຍ ເຮັດໃຫ້ເຮົາບໍ່ມີພະລັງຕໍ່ສູ້ກັບຄວາມຄິດ ບໍ່ມີຄວາມຕໍ່ສູ້ແລ້ວ ເຮົາກໍສູ້ມັນບໍ່ໄດ້ນະ ເຮົາກໍສູ້ນິວອນບໍ່ໄດ້ ເຮົາກໍກາຍເປັນຜູ້ແພ້ໄປຕະຫຼອດ. ນີ້ແຫຼະ ພະພຸດທະເຈົ້າຈຶ່ງວ່າໃຫ້ຝຶກອານາປານະສະຕິໃຫ້ມັນແຂງແກ່ງ. ລະຫວ່າງສະຕິກັບສະມາທິມັນຕ່າງກັນບໍ່ຄັບ? ມັນຕ່າງກັນຈັ່ງໃດ ລະຫວ່າງສອງຄຳນີ້ຄັບ? ກໍສະມາທິນີ້ ຈິດມັນລວມ ລວມແລ້ວມັນເກີດພະລັງ ແລະເກີດສະຕິເກີດຂຶ້ນ ໃຫ້ຮູ້ຫຍັງມັນເກີດຂຶ້ນມັນຮູ້ ອັນຫຍັງເກີດຂຶ້ນກໍຮູ້ເດ້. ຮູ້ປຶບແລ້ວມັນກໍຕັດເດ້ ມັນມີກຳລັງຕັດ. ເຮົາຊິໄປໃສກໍແລ້ວແຕ່ ເຮົາຕ້ອງໃຊ້ກຳລັງຕົວນີ້ໄປຕັດ. ຊິຂ້າມນ້ຳໃຫ້ມັນພົ້ນ ເຮົາກໍຕ້ອງໃຊ້ກຳລັງ. ຖ້າຄົນບໍ່ມີກຳລັງກໍໄປບໍ່ໄດ້ ແມ່ນບໍ່? ຄັບ. ຕ້ອງໃຊ້ຕົວນີ້ ໃຊ້ກຳລັງສະມະຖະ. ແຕ່ວ່ານອກຈາກຈະວ່າ ຖ້າເຮົາບໍ່ມີກຳລັງສະມະຖະ ສະມາທິ ມັນກໍເລື່ອຍໄປຕໍ່ ມັນຄືມັນຍືດຍາວ ມັນຍາວອະ ໄປປຸງແຕ່ງຍືດຈັ່ງຊັ້ນຈັ່ງຊີ້ ໄປອະທິບາຍຈັ່ງຊັ້ນຈັ່ງຊີ້ ຈະເຫັນອີ່ຫຍັງກໍເປັນເຊືອກໃຫຍ່ເຊືອກໂຍງຜູກກັນຕໍ່ໄປເລີຍ ມັນຕັດບໍ່ຂາດຫັ້ນນະ. ຄັບ. ຂໍໂອກາດ ຜົມ ເວລານັ່ງສະມາທິ ຜູ້ຮູ້ຈະຈັບຢູ່ປາຍຈົມູກ ແລ້ວຫາຍໃຈເຂົ້າພຸດ ຫາຍໃຈອອກໂທ ແບບນີ້ນະຜົມ. ແລ້ວເວລາເກີດເວທະນາເກີດຂຶ້ນແລ້ວ ຈະເອົາຜູ້ຮູ້ ຫຼືວ່າສະຕິເຮົານີ້ ຈະໄປຈັບຢູ່ໃສຜົມ? ຢູ່ລົມ ເອົາສະຕິຢູ່ລົມ. ມັນເກີດເວທະນາ ເກີດອີ່ຫຍັງເກີດ ໃຜຮູ້? ຜູ້ຮູ້ນັ້ນຊິເຮັດໃຫ້ປຸງແຕ່ງໃຫ້ອອກ. ເຮົາບໍ່ຮູ້ດີກວ່າ ເຮົາຮູ້ລົມຢ່າງດຽວພໍ. ຖ້າຮູ້ປຶບ ໂອ້ ມັນຮູ້ແລ້ວເດ້ນີ້ ມັນປວດຂາ ປວດຂາ ຂະຍັບ ຂະຍັບ ຂະຍັບໄປປຶບ ມີແຮງ ມີແຮງ ຄວາມພໍໃຈເກີດຂຶ້ນ ແມ່ນບໍ່? ຖ້າຮູ້ປຶບ ໂອ້ ເວທະນາກໍບໍ່ທ່ຽງເນາະ ອະນິດຈັງຄືຂອງບໍ່ທ່ຽງ ເກີດຂຶ້ນແລ້ວກໍດັບໄປ. ເຮົາມີສະຕິຢູ່ກັບລົມຢ່າງດຽວ ດຶງເຂົ້າໄປອອກ. ຖ້າເກີດວ່າເຮົາທົນບໍ່ໄດ້ ບໍ່ໄຫວອີ່ຫຼີແລ້ວ ເຮົາກໍເອົາປ່ຽນອິລິຍາບົດຍ່າງຈົງກົມ ຄ່ອຍໆດັດມັນ. ຖ້າດັດບາດດຽວປຶບ ມັນຊິຂາດ. ອັນນີ້ຜູ້ທີ່ອິນຊີໜ້ອຍ ຖ້າຜູ້ອິນຊີແຮງກະມອບກາຍຖວາຍຊີວິດ ບໍ່ຕາຍກໍໃຫ້ມັນດີ ບໍ່ດີກໍໃຫ້ມັນຕາຍ ເພັ່ງລົມຢ່າງດຽວ. ແຕ່ເຮົານີ້ມັນຜິດແຕ່ວ່າ ເຮົາຢາກຜ່ານເວທະນາ ນັ່ງສະມາທິນີ້ນະ ຢາກຜ່ານໃຫ້ມັນໄດ້ ມັນຜ່ານບໍ່ໄດ້ດອກ ເພາະວ່າເວທະນາມັນເປັນຂອງບໍ່ທ່ຽງເດ້. ເຮົາຝຶກຫຍັງ ນັ່ງ 5 ນາທີກັບ 5 ຊົ່ວໂມງ ຖ້າມີສະຕິ 5 ນາທີນີ້ 5 ນາທີມີປະໂຫຍດກວ່າເດ້. ຄັນ 5 ຊົ່ວໂມງນັ່ງໄປຕາມຄວາມຄິດ ສົ່ງຈິດອອກນອກ ມັນກໍບໍ່ມີປະໂຫຍດຫຍັງ. ເຮົາຢູ່ກັບມີສະຕິ 5 ນາທີມີປະໂຫຍດໄດ້ມາກມາຍມະຫາສານເລີຍ. ຕົວນີ້ແຫຼະ ເຮົາຕ້ອງຝຶກເນາະ. ຂໍໂອກາດ ຢາກຮຽນໃຫ້ຄູບາອະທິບາຍໃຫ້ຕອນທີ່ຈິດລວມລົງເປັນສະມາທິຜົມ. ກໍຕັ້ງໝັ້ນ ຕັ້ງໝັ້ນໃນລົມ ຕັ້ງໝັ້ນໃນລົມ ແລ້ວທີນີ້ມັນບໍ່ສົ່ງຈິດອອກນອກ. ເວລາເຮົາດຶງສະມາທິນີ້ ນັ່ງສະມາທິນີ້ ຄັນຕັ້ງໝັ້ນໃນລົມ ບໍ່ເກີນ 3 ນາທີເຮົາເຂົ້າສະມາທິໄດ້ແລ້ວ ເພາະວ່າເຮົາບໍ່ສົ່ງຈິດອອກນອກເດ້. ໃນຈິດຄືຈິດລວມ ລວມໄວທີ່ສຸດ ດຶງລົມສາມບາດແລ້ວ ນີ້ ບາງໜ້າມັນຈະແຕກເຍືອກທັງຫົວເລີຍ ນິ່ງໆປຶບ ຈະເຂົ້າໄດ້ເລີຍ ແຂງເປກເລີຍ. ເຮົາກໍຕັ້ງໝັ້ນໃນລົມເລີຍ ທີນີ້ມັນຈະນິ່ງ ມັນຈະຜິວໄຫວເລີຍ ແຂງເປກເລີຍ ແຂງເປກແລ້ວຕັ້ງໝັ້ນໃນລົມ ມັນຈະເຫັນຄວາມເກີດດັບ ເກີດດັບ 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 ເກີດດັບຢູ່ນີ້ ເຫັນປຶບມັນຫາຍປັບ ເຫັນປຶບມັນຫາຍປັບ ດຽວຕໍ່ໄປມັນຈະເຫັນແຕ່ລົມຢ່າງດຽວ ຄວາມເກີດດັບຈະບໍ່ມີ. ເມື່ອຄວາມເກີດດັບບໍ່ມີແລ້ວ ມັນຈະມີຄວາມສຸກມາກມາຍທີ່ຈະເຫັນຄວາມເກີດດັບອີກໄດ໋. ມັນຈະຢູ່ເໜືອເວທະນາ ຈະບໍ່ມີຄວາມເຈັບປວດ ຖ້າບໍ່ເຫັນຄວາມເກີດດັບ. ຖ້າເຫັນຄວາມເກີດດັບຍັງເຫັນຢູ່ ຖ້າມັນເໜືອຈາກຄວາມເກີດດັບແລ້ວ ມັນຈະບໍ່ເຫັນເລີຍເວທະນານີ້. ໃນນີ້ສະເພາະທີ່ວ່າປະສົບການຂອງຄູບາທີ່ເກີດໄດ໋ ແຕ່ຄົນອື່ນຄູບາບໍ່ຮູ້ຈັ່ງຊີ້ນະ. ມັນຄືກັນກັບການຕາມທັນຄວາມຄິດເຮົາແມ່ນບໍ່ຄັບ? ຖ້າເຮົາຈັບລົມໄດ້ນະ ມັນແບບວ່າແລ່ນນຳຄວາມຄິດເຮົາທັນ. ສົມມຸດວ່າເຮົາຄິດໄປ ເຮົາກະແລ່ນໄປຄຸບມັນໄວ້ ບໍ່ໃຫ້ມັນຄິດໄປອະ. ອັນນີ້ຄືການແບບວ່າກຳຈັດຄວາມຄິດເຮົາບໍ່ຄັບ ທີ່ວ່າໄອ້ການກຳນົດລົມນີ້ຄັບ? ການຈັບລົມນີ້ຄັບ? ຖ້າເຮົາໄປຈັບຄວາມຄິດ ມັນເປັນໄປບໍ່ໄດ້, ບໍ່ມີໃຜຈັບກິເລດໄດ້ດອກ. ຄວາມຄິດນີ້ມັນເປັນພະຍາມານເດ້. ມື້ໜຶ່ງນີ້ນະ ເຮົານີ້ ຄົນຂອງເຮົາທຸກຫຍັງ ທຸກບໍ່ໃຫ້ມັນຄິດ ບໍ່ໃຫ້ມັນເກີດ ມັນເປັນໄປບໍ່ໄດ້. ເຮົາແຄ່ຮູ້ມັນຊື່ໆ ມັນເກີດຂຶ້ນ ເຂົ້າໃຈບໍ່? ມັນຄິດກໍຮູ້ມັນຄິດຊື່ໆ ແຕ່ເຮົາເອົາສະຕິໄປຄຸມຄວາມຄິດ ບໍ່ໃຫ້ໄປຕາມມັນ. ແຕ່ວ່າເຮົາຢຸດມັນບໍ່ໄດ້. ຢຸດບໍ່ໄດ້ກໍຮູ້ມັນຊື່ໆ ມັນຄິດກໍຄິດ ໃຫ້ມັນຄິດໄປ ແຕ່ເຮົາບໍ່ເຮັດຕາມມັນ. ເຮົາມີສະຕິເດ້ ເຂົ້າໃຈບໍ່? ອ້າວ ມັນຄິດ ໂອ້ ມັນຄິດປຶບ ໂອ້ ດ່າໝໍນີ້ດູ ມັນບາບ ບໍ່ດ່າ ເຮົາມີສະຕິເດ້ ເຮົາບໍ່ດ່າ ເຮົາໃສ່ອຸເບກຂາ ມັນສັ່ງໄດ້ ເຮົາບໍ່ເຮັດຕາມມັນ. ເພາະວ່າພະຍາມານນີ້ຄືຄວາມຄິດທີ່ມັນຄິດອະກຸສົນນະ ນັ້ນຄືພະຍາມານ ຄິດຊົ່ວໆ ຄິດບໍ່ດີ ຄິດອາຄາດພະຍາບາດ ຄິດບຽດບຽນ ຄິດທຳລາຍຜູ້ອື່ນເຂົານັ້ນ ນັ້ນຄືພະຍາມານເດ້. ຖ້າເກີດວ່າເຮົາຝຶກສະຕິແລ້ວ ເຮົາຮູ້ຈັກບຸນຈັກບາບແລ້ວ ເຮົາມີສະຕິຄຸມພະຍາມານ ຄຸມຄວາມຄິດ ຈົບໄດ໋. ທຸກສິ່ງທຸກຢ່າງຈົບເລີຍໄດ໋. ຄົນຄູ່ມື້ນີ້ຍັງ ໂອ້ ມັນຄິດດີ ຄິດຖືກ ມັນລັງເລສົງໄສຢູ່ ມັນຈະໄປຕົວໃດດີ ເຫັນບໍ່? ຄັບ. ລັງເລ ໂອ້ ແມ່ນບໍ່ ຫຼືບໍ່ແມ່ນ ຈັ່ງຊີ້ນະ ຍັງລັງເລ ນີ້ຄືນິວອນຫ້າຢູ່ເນາະ. ແຕ່ພະພຸດທະເຈົ້າເຮົາບັນຍັດວ່າ ໃຫ້ຝຶກສະຕິ ອານາປານະສະຕິ ໄປຄຸມຄວາມຄິດ ຄຸມຄິດ ຄວາມຄິດຊົ່ວໆນີ້ ຄຸມຄິດອະກຸສົນນີ້ ຄຸມແລ້ວກະໄປລ້າງຕົວນັ້ນຖິ້ມໝົດ ແລ້ວກໍຈົບ ເຫຼືອແຕ່ສິ່ງດີໆ ເຮົາກໍມາຄັດແຍກເອົາບັດນີ້ນະ. ມັນຄິດຍ້ອນຫຍັງ ເຮົາທຸກຍ້ອນຫຍັງ ກໍທຸກຍ້ອນຄວາມຄິດອະກຸສົນນີ້ ຄິດບໍ່ດີນີ້ແຫຼະ ເຮົາທຸກຍ້ອນຄູ່ມື້ນີ້. ເຮົາລ້າງສັນຍາບໍ່ໄດ້ ເຮັດໃຫ້ເຮົາເກີດຊາດແລ້ວຊາດເລົ່າ. ຍ້ອນຫຍັງ? ຍ້ອນເຮົາ ເຫັນບໍ່ ເສື້ອຜ້າເສື້ອຂາວນະ ເຮົາຕ້ອງເອົາແຟບຊັກແມ່ນບໍ່ ມັນຈຶ່ງຈະຂາວແມ່ນບໍ່? ເອົາສະໄລຊັກລ້າງຈານ ມັນຈຶ່ງຈະໃສງາມ. ແຕ່ຈິດເຮົາເອົາຫຍັງຊັກ? ເຮົາຊັງຜູ້ນັ້ນ ເຮົາຊິເອົາຫຍັງຊັກ? ຄັນເຮົາຊັງຜູ້ໃດ ສະແດງວ່າຈິດເຮົານີ້ສົກກະປົກແຮງທີ່ສຸດ ເໝືອນກັບຂີ້ສີກ ເຫັນບໍ່ ດຳໆນະ. ຄັບ. ເທນ້ຳມັນດຳນະ ຖືວ່າຈິດເຮົາກໍສົກກະປົກຂະໜາດໃດ ຖ້າເຮົາຊັງອາຄາດພະຍາບາດເດ້ ເຮົາຊິຈົມເດ້. ເຮົາຕ້ອງຫ້ຽວເຮັດຕົວນັ້ນແຫຼະ ເຮົາເອົາອານາປານະສະຕິນີ້ ຄ່ອຍຊັກຄ່ອຍລ້າງມັນ ຄວາມຂັນຕິອົດທົນ ຊັກຟອກມັນ ເບິ່ງລົມຕະຫຼອດ. ເຮົາພັກຢຸດຕອນໃດ ເຮົາເບິ່ງລົມເລີຍ ພັກຕອນນັ້ນເບິ່ງລົມເລີຍ ຕະຫຼອດຈັ່ງຊີ້ ດຽວມັນເກີດໂອໂຕ້ຂອງມັນ ດຽວມັນທຳງານຂອງມັນເອງ. ເຖິງເຮົາຈະນອນປຶບ ສະຕາດເຄື່ອງ ຄືບິດກຸນແຈ ບາດດຽວຕຶດ ຕິດເອງເລີຍ. ຄັບ. ມັນຈະໄປມັນເອງເລີຍ. ຖ້າເຮົາເດີນໄປຄວາມຕໍ່ເນື່ອງ ເວລາເຮົາຍ່າງລຸກ ສະພາວະຕື່ນນອນມາປຶບໆ ມັນຈະລຸກ ເຮົາເບິ່ງສະພາວະມັນລຸກປຶບ ມັນຈະນອນຕໍ່ ປັກ ໂຕຄວາມຄິດອະກຸສົນນະ ສັ່ງນອນຕໍ່ ນອນຕໍ່ ລຸກເລີຍ ຍ່າງຈົງກົມ ໄປນັ່ງພາວະນາ ຫຼືວ່າໄປທຳທຸລະສ່ວນຕົວ ມັນແລ້ວ ແລ້ວກະບຳເພັນພຽນພາວະນາ ຝຶກສະຕິແບບນີ້ຄູ່ມື້ຄູ່ມື້ ມັນຈະເກີດຂຶ້ນຕອນໃດ ເຮົາກໍເຮັດຕອນນັ້ນ. ແລ້ວເຮົາຊິດູແລຮັກສາຈິດຕົງນີ້ຈັ່ງໃດຄັບ ໃຫ້ມັນດຳເນີນໄປເລື້ອຍໆ ແບບຝຶກໄປເລື້ອຍໆນະຄັບ ໄດ້ ເຮົາຊິຮັກສາມັນໄປຈັ່ງໃດໃຫ້ດົນ ກໍໄປໄດ້ຕະຫຼອດຄັບ? ຄັນເຮົາໄດ້ສະມະຖະອ່ອນໆ ເຮົາຝຶກດີໆແລ້ວ ເຮົາກໍຮັກສາບໍ່ໃຫ້ມັນໂທສະ ບໍ່ໃຫ້ມັນເກີດໂທໂສໂມໂຫນີ້ນະ. ຄັນມັນເກີດວ່າມັນຮ້າຍແລ້ວ ມັນຮົ່ວ ເຫັນບໍ່ ກົ້ນນ້ຳມັນຮົ່ວນະ ເຮົາຕັກນ້ຳບໍ່ເຕັມຈັກເທື່ອເດ້. ຄັບ. ມັນຈະຫຼຸດອອກໄປເລື້ອຍໆນີ້ ເຮົາຈະຮ້າຍຄົນເກັ່ງໆ ມັນໂກດ ມັນໂກດນີ້ ມັນຫົດຮົ່ວເລີຍ ຮົ່ວແລ້ວຈຸກໆເລີຍ ທີນີ້ຂາເຮົາອ່ອນ ເຮົາສັ່ນ ມັນເມື່ອຍຍິກໆນີ້ ສະແດງວ່າເຮົາສະມະຖະເຮົາບໍ່ມີແລ້ວ. ເຮົາຕ້ອງຝຶກໃໝ່ ເຮົາໄປອັດຮູທີ່ຮົ່ວນະ ຄືອັດຫຍັງ ອັດບໍ່ໃຫ້ມັນອອກໄປ ມັນດ່າຜູ້ໃດກໍບໍ່ໃຫ້ດ່າ ມັນ ຄັບ ມັນສັ່ນກໍໃຫ້ມັນ ຫົວໃຈມັນຫຼຸດອອກເລີຍໂລດ ບໍ່ຕ້ອງໄປກັ້ນໄວ້ ບີບໄວ້ ຮັກສາມັນໄວ້ ຄືບໍ່ໃຫ້ມັນບຽດບຽນຜູ້ອື່ນພໍ ບໍ່ແລ້ວກໍຕົນເອງ ບໍ່ໃຫ້ມັນທຳລາຍຕົວເອງ ບໍ່ໃຫ້ມັນບຽດ ມັນສັ່ງແລ້ວນີ້ ຈິດມັນສັ່ງອອກມາປຶບນີ້ ມືຈະໄປຕາມ ທຳລາຍຕາມ ທາງກາຍ ວາຈາ ໃຈເດ້ ກໍຈົບເລີຍ ແມ່ນບໍ່? ເປັນຜູ້ບໍ່ມີສະຕິ ກໍຄືຄົນທີ່ໄປເຮັດທຳລາຍຜູ້ອື່ນ ໄປທະເລາະວິວາດ ໄປຕີໄປຂ້າຜູ້ອື່ນນີ້ ກໍຄືເຂົາເຈົ້າຄວບຄຸມຈິດບໍ່ໄດ້ເນາະຄັບ. ແມ່ນ. ເວລາເຂົາດ່າມາ ເຮົາໂດດຕອບເລີຍ ຜູ້ນີ້ຄືຍິ່ງ ເຂົາເອີ້ນວ່າຄົນບໍ່ມີສະຕິເດ້. ຖ້າເຂົາດ່າໃຜອະ ດ່າມັນແຄ່ສອງສົມມຸດ ແຄ່ຊື່ຊື່ໆນີ້ນະ. ຄັບ. ເຮົາຈະໄປໂກດ ເຮົາໄປຍຶດໂຕເຮົາ ໄປໂຕຂອງເຮົາ ເຮົາກໍຕອບໂຕ້ ຄືໂຕເກີດສົງຄາມເລີຍ. ຄັບ. ເກີດໃຫ້ເຮົາທຳລາຍກັນ ແມ່ນບໍ່? ຖ້າເຮົາບໍ່ຍຶດຕົນໂຕເດ້ ບໍ່ແມ່ນຕົວຂອງເຮົາ ດ່າກໍດ່າ ດ່າລົມດ່າແລ້ງ ມັນເມື່ອຍດ່າມັນກໍຢຸດ ແມ່ນບໍ່? ກໍຈົບເດ້ ແມ່ນບໍ່? ປ່ອຍວາງ ເປັນຜູ້ຍອມ. ແຕ່ວ່າເຮົາຊະນະຈິດຕົວເອງເດ້ ເຮົາຍອມຕະຫຼອດເລີຍ ເປັນຜູ້ຊະນະ. ຊະນະຈັ່ງໃດ? ຊະນະແລ້ວກໍເຮົາກໍສະບາຍ ເຮົາກໍຢູ່ສູງຂຶ້ນ. ຈິດທີ່ຝຶກດີແລ້ວ ທຸກສິ່ງທຸກຢ່າງມັນຈະສຳເລັດແມ່ນບໍ່? ຄັບ. ໂຕນີ້ແຫຼະ ໂຕຝຶກຈິດ. ຄືຈັ່ງຊຸມື້ນີ້ມັນມີເຫດການສົງຄາມແບບ ໃນຄົນທາງບ້ານ ຫຼືວ່າຜູ້ໃດກໍຕາມ ມັນເກີດຄວາມຄຽດຫຼາຍອະຄັບ. ຄູບາມີວິທີການແບບອີ່ຫຍັງບໍ່ ແບບແນະນຳໃຫ້ດູແລຈິດໃຈເຮົາໄດ້ຄັບ? ເພາະມັນຄຽດຫຼາຍ ບໍ່ວ່າຄ່ານ້ຳມັນອີ່ຫຍັງ ນ້ຳມັນຂຶ້ນ ຄ່າໄຟກໍແພງຈັ່ງຊີ້ນະຄັບ ແບບເຫດການມັນບໍ່ປົກກະຕິອະຄັບ ແບບ ຜົມວ່າຈິດໃຈທຸກຄົນມັນກະບໍ່ຄ່ອຍດີເທົ່າໃດຄັບຕອນນີ້ນະ. ກະເຮົາໄປເສບຂ່າວ ເສບຂ່າວແລ້ວເຮົາເຮັດໃຫ້ຊີຣຽສ ຄັບ. ແລະເຮັດໃຫ້ເຮົານີ້ ມັນຄຶດໄປຫຼາຍອະຄັບ ປະສາດບໍ່ດີ ປະສາດບໍ່ດີ ນອນບໍ່ໄດ້ ນອນບໍ່ໄດ້ເກີດຄວາມຄຽດ ຄວາມຄຽດແລ້ວທີນີ້ເກີດໃຫ້ເຮົາທຳລາຍກັນງ່າຍ. ຍ້ອນຫຍັງ? ຍ້ອນເຮົາໄປເສບສິ່ງດີບໍ່ດີ. ຖ້າເກີດເຮົາເສບສິ່ງດີໆ ທຳມະບໍ ແລ້ວກໍໄປເອົາຂອງໃນຫຼວງລັດຊະການທີ 9 ຄຳວ່າພໍພຽງ ປູກຜັກ ລ້າງຜັກ ຊ່ອຍຄອບຄົວ ເຮັດກິນພໍຢູ່ພໍເຊົາ ເງິນຄຳກຳແກ້ວມີສ່ຳໃດໃຊ້ສ່ຳນັ້ນ. ຢ່າໄປເອົາຄວາມທຸກໃສ່ຕົວເອງ. ເຮົາບໍ່ມີແລ້ວໄປເອົາກູ້ໜີ້ກູ້ສິນ ຍິ່ງທຸກເດ້. ເຮົາເອົາຄຳວ່າພໍ ພໍຢູ່ ເຮົາມີລ້ຽງຄອບຄົວສ່ຳໃດສ່ຳນັ້ນ ເຮົາຈະບໍ່ທຸກ ບໍ່ທຸກແລ້ວທີນີ້ເຮົາບໍ່ໄປເສບພວກທີ່ວ່າບໍ່ມີສິນ ອິດສະຣາເອວ ອີຣານສູ້ລົບກັນຈັ່ງຊີ້ ກໍເຮັດໃຫ້ນ້ຳມັນແພງຈັ່ງຊີ້ນະຄັບ. ຄົນບໍ່ມີສິນ ເວົ້າຕາມຊື່ເລີຍ ຄົນບໍ່ມີສິນ ຄົນມີແຕ່ຕັນຫາ ຕັນຫາເກີດພາໃຫ້ຢາກ ຢາກແລ້ວພາໃຫ້ຍຶດ ແລ້ວກໍຈິດໃຈມັນ ອັດຕາມັນເກີດຂຶ້ນ ແລ້ວບໍ່ຍອມ ບໍ່ຍອມມັນກໍຍິງກັນ ແລ້ວໃຜຕາຍ? ປະຊາຊົນຕາຍ. ຕາຍຫຍັງ? ຕາຍທັງໂລກເລີຍ. ຄັບ ບໍ່ຮູ້ເລື່ອງຫຍັງເລີຍ ຂອງແພງ ບໍ່ຮູ້ເລື່ອງ ເຮົາກໍໄປຮັບເຄາະ. ຍ້ອນຫຍັງ? ຄັບ. ຍ້ອນວ່າຄົນພວກທີ່ກິເລດຕັນຫາມັນຫຼາຍອະ ຫຼາຍແລ້ວມັນຢາກໄດ້ຂອງໝູ່ເປັນຂອງຕົວເອງ. ພວກນີ້ນະ ຕົກເກີດຊາດໃດກໍຕົກຊາດນັ້ນ. ຕົກຫຍັງ? ຕົກອະເວຈີພຸ້ນແຫຼະ. ພວກບໍ່ຮູ້ຈັກບາບ ບໍ່ຮູ້ຈັກບຸນພວກນີ້ ໄດ້ເຮັດໃຫ້ຜູ້ອື່ນເດືອດຮ້ອນ. ນີ້ແຫຼະ ເຮົາຕ້ອງຍຶດອັນຄຳວ່າພໍຂອງໃນຫຼວງລັດຊະການທີ 9 ເດີ. ຄັບ. ໂຕນີ້ປູກຜັກປູກຫຍັງລ້ຽງນີ້ ມີສວນມີຫຍັງເຮົາເຮັດ ແລ້ວກໍຢູ່ແບບພໍພຽງ ມີສ່ຳໃດເຮົາກໍໃຊ້ຈ່າຍ ແຕ່ເຮົາບໍ່ຕ້ອງກົດດັນເລີຍ. ບໍ່ຕ້ອງໃຊ້ ຄົນຫຼູຄົນຫຼານີ້ ຄົນລວຍນີ້ນະ ເວລາລຳບາກມາຈະຢູ່ບໍ່ໄດ້ໃດ ຈະຂ້າຕົວຕາຍ ໂດດຕຶກໂດດຫຍັງຕາຍແມ່ນບໍ່? ແມ່ນ. ແຕ່ວ່າຄົນຈົນນີ້ ເຂົາຢູ່ບ້ານນອກບ້ານນາ ເຂົາປູກຜັກ ທຳມາຫາກິນແບບທຳມະຊາດ ເຂົາຢູ່ໄດ້ ເຂົາບໍ່ເດືອດຮ້ອນ ບໍ່ມີເງິນກໍຢູ່ໄດ້ ເພາະວ່າຢູ່ແບບພໍພຽງອະ. ຄັບ. ບໍ່ຕ້ອງໄປກົດດັນຕົວເອງອະເນາະ. ຄັບ. ໂຕນີ້ເນາະ ແລ້ວເຮົາຈະມີຄວາມສຸກ ຄວາມສຸກທີ່ແທ້ຈິງນີ້ ມັນບໍ່ແມ່ນຢູ່ທີ່ເງິນເດ້. ຄັບ. ຢູ່ທີ່ນີ້ ຄັນເຈົ້າໄດ້ສະມາທິນີ້ ຈະສຸກມາກກວ່າເງິນ 100 ລ້ານ. ຄັບ. ຢູ່ຄຳວ່າພໍນີ້ ຈະຍິ່ງສຸກກວ່າທຸກສິ່ງທຸກຢ່າງເລີຍ. ເມື່ອທຸກສິ່ງທຸກຢ່າງມັນພໍແລ້ວ ຈິດໃຈມັນກໍອີ່ມເອີບເລີຍ. ຄັບ. ມັນເກີດບຸນເກີດກຸສົນຢ່າງມາກມາຍມະຫາສານນະ. ຖ້າເກີດວ່າເຮົາ ຮັກສາຈິດຮັກສາໃຈຂອງເຮົາເນາະຄັບ. ແມ່ນ. ຖ້າເກີດວ່າເຮົາບໍ່ພໍນີ້ ເຮົາຈະໂຫຍຫິວຕະຫຼອດ ແລ້ວຕັນຫາມັນຈະເກີດຕະຫຼອດ ແລ້ວເຮົາຈະທຸກຕະຫຼອດເລີຍ. ສ້າງເຫດເດ້ ເຫດເກີດເພາະເຮົາສ້າງ ຖ້າເຮົາບໍ່ສ້າງມັນກໍບໍ່ເກີດເຫດ ເຮົາກໍບໍ່ທຸກຫັ້ນເນາະ. ເພາະສະນັ້ນກໍເນາະ ພໍເວລາສົມຄວນແລ້ວບໍ່? ຄັບຜົມ. ເດີນແລ້ວເນາະ ມີຫຍັງບໍ່? ຈາກປະສົບການຈິງເລີຍ ຜົມຂໍພໍ່ແມ່ຄູອາຈານພາວະນາຜູ້ດຽວ ທີ່ຍ່າງຕົງໄປແລ້ວ ສັກພັກໜຶ່ງມັນເກີດນິມິດພາບເປັນງູໃຫຍ່ຄັບຜົມ ຕາແດງໆຂຶ້ນມາ ກໍຍັງຍ່າງຕໍ່ ໃນໃຈນີ້ເອົາແລ້ວຜົມ ແລ່ນແທ້ໆ ຈັ່ງໃດກໍຕ້ອງແລ່ນເນາະຜົມ. ສຽງອອກມາຈາກຖ້ຳຄຸ ອັນນີ້ມາ ຈາກທີ່ເຮົາເກີດນິມິດ ເຮົາກໍຢ້ານພໍແຮງແລ້ວເນາະຜົມ. ບັດນີ້ອອກມາອີກ ສຽງມັນຈະ ຄູຄອກ ຄູຄອກອອກມາ ນັ້ນຄືດ້ວຍຄວາມທີ່ວ່າພໍ່ແມ່ຄູອາຈານຍ່າງຢູ່ ເບິ່ງມາ ມັນລົງໃຈວ່າ ເຮົາຂໍພໍ່ແມ່ຄູອາຈານເພິ່ນມາເຮັດແລ້ວ ເຮົາກໍມາເຮັດແລ້ວ ໄດ້ຕາຍຍ້ອນແນວໝູ່ນີ້ ຕາຍຫັ້ນນະຄັບຜົມ ມັນຍ່າງສັກພັກໜຶ່ງ ຫາຍໄປເລີຍເດ້ຜົມ ຂອງນັ້ນກໍຫາຍໄປໝົດ ເຮັດຕໍ່ໄປ ທີນີ້ມັນເລີຍວ່າ ເຫິງເຕີບເດ້ຜົມ ກໍຂຶ້ນມາອີກ ມັນຊິແລ່ນນີ້ນະຜົມ ຜົມກໍເລີຍມານັ່ງສະມາທິ ພໍລົງມາ ຕັ້ງແຕ່ມື້ນັ້ນຈົນຮອດມື້ນີ້ຍັງບໍ່ໄດ້ຂຶ້ນໄປຢູ່ຜົມ ພໍ່ແມ່ຄູບາອາຈານເພິ່ນໃຫ້ໂຈ້ຂຶ້ນມາ ມື້ນີ້ກໍຊິໄດ້ຂຶ້ນໄປແລ້ວຜົມ. ຂຶ້ນໄປໂລດ ບໍ່ເປັນຫຍັງດອກເນາະ ເພາະວ່າທຸກສິ່ງທຸກຢ່າງມັນເກີດຈາກທີ່ເຮົາຈິດປຸງແຕ່ງ ປຸງແຕ່ງແລ້ວມັນເກີດເປັນມະໂນພາບ ມະໂນພາບແລ້ວເຫັນພາບຂຶ້ນມາ ພາບຂຶ້ນມາແລ້ວ ທີ່ຈິງແລ້ວ ຄັນເກີດເຮົາໄປໄລ່ຄຸບຕົວນັ້ນ ເຮົາຈະກາຍເປັນບ້າເລີຍເດ້ ເຮົາຈະເອົາສະຕິບໍ່ຢູ່. ໂອ້ ເຫັນກໍເຫັນຊື່ໆ ເຮົາບໍ່ເອົາ ເອົາແຄ່ເຫັນຊື່ໆ ເຮົາບໍ່ຕ້ອງໄປເອົາຈິດໄປຫຍຸ້ງກ່ຽວກັບເຂົາ. ເຫັນແລ້ວກໍຍ່າງຈົງກົມໄປ ມີສະຕິຢູ່ກັບທີ່ເຮົາ ທ່າເຮົາຍ່າງຫັ້ນ. ມັນເກີດຈາກໃສ? ມັນເປັນມະໂນພາບເກີດຂຶ້ນມາ ໃຫ້ເຮົາເຫັນຊື່ໆ ຈິດເປັນມະໂນພາບ. ຖ້າເກີດວ່າເຮົາໄປຮູ້ວ່າຕົວນີ້ເປັນເລື່ອງຈິງ ແຕ່ຜູ້ອື່ນເຂົາບໍ່ຈິງນຳເຮົາ ແລ້ວເຮົາໄປໄລ່ຄຸບ ແລ້ວເຮົາເປັນບ້າແລ້ວບັດນີ້ນະ. ໄດ້ຍິນສຽງກໍໄດ້ຍິນ ຮູ້ມັນໄດ້ຍິນຊື່ໆ ເຫັນກໍເຫັນຊື່ໆ ໄດ້ກິນກິນຊື່ໆ ແຕ່ເຮົາບໍ່ຍຶດວ່າສິ່ງນັ້ນເປັນເລື່ອງຈິງ ເພາະເລື່ອງຈິງມັນຄືອະນິດຈັງເດ້ ຄືຂອງບໍ່ທ່ຽງເດ້ ແມ່ນຕົວະ? ແຕ່ເຮົາໄປຍຶດວ່າມັນເປັນຈິງ ອ້າວ ເຮົາກໍເປັນທຸກແລ້ວ ເຮົາກໍໄປຍຶດຕົວນັ້ນ ເຮົາກໍໄປໄລ່ຄຸບຕົວນີ້ ມັນກໍເປັນອັນນັ້ນໄປເລີຍບັດນີ້ຫັ້ນນະ. ເພາະວ່າສິ່ງນີ້ຄູບາກໍເຄີຍເຈີເນາະ ແລ້ວຄູບາກໍນີ້ແຫຼະ ໄດ້ຍິນຄຳພໍ່ແມ່ຄູບາອາຈານເວົ້າວ່າ ໂອ້ ສິ່ງທີ່ຈິງກໍຄືຂອງບໍ່ຈິງ. ເຫັນທີ່ພາບກໍເຫັນພາບຊື່ໆ ເຮົາບໍ່ສົນໃຈພາບ ມັນກໍຫາຍໄປ. ທຸກສິ່ງທຸກຢ່າງມັນເປັນບົດທົດສອບ ບົດລອງເຮົາໝົດໃນໂລກໃບນີ້ ແມ້ກະທັ່ງອີ່ຫຍັງກໍແລ້ວແຕ່ ຄວາມດີຄວາມຊົ່ວເປັນບົດທົດສອບເຈົ້າໝົດ. ຄັນຈິດເຈົ້າແຂງແກ່ງ ຝຶກດີແລ້ວ ທຸກສິ່ງທຸກຢ່າງເຮົາຈະຜ່ານໄປເນາະ. ດີແຫຼະ ບົດທົດສອບນີ້ຈະເຮັດໃຫ້ເຮົາແຂງແກ່ງເດີ. ບໍ່ວ່າຜີ ບໍ່ວ່າຫຍັງກໍແລ້ວແຕ່ ມັນຈະທົດສອບ. ຜີມີຈິງບໍ່? ຜີເປດມີຈິງ ແຕ່ຜີຢ່າງອື່ນນະບໍ່ມີເນາະ. ຜີ ຄືໃນຈິດຂອງເຮົານີ້ແຫຼະເນາະ. ບັດນີ້ທີ່ຜົມເຂົ້າມາ ກໍຍ້ອນວ່າຕົວຜົມນີ້ຮັກແມ່ຜົມຫຼາຍນະ ແມ່ສະເຫຼີມສີ ມີແຕ່ພາເພິ່ນລ່ວງລັບໄປແລ້ວຄັບ. ຜົມກໍ ພໍ່ແມ່ຄູບາອາຈານວ່າ ຖ້າເຮົາມາຈຸດນີ້ ເຮົາເຮັດແບບນີ້ ເຮົາຊິໄດ້ມີບຸນເດ້. ເຮົາ ຜົມຜິດທຸກຮອບເລີຍເດ້ຜົມ ໄດ້ຮັບ. ຄັນຢູ່ໃນຖານະທີ່ໄດ້ຮັບ ເພິ່ນໄດ້ຮັບເນາະ ເພິ່ນເປັນຜີເປດຈັ່ງຊີ້ ເຮົານັ່ງສະມາທິນີ້ນະ ນັ່ງເບິ່ງລົມຫາຍໃຈ ເວລາເຮົາຈະອອກຈາກສະມາທິນີ້ ເຮົາລະນຶກເຖິງບິດາມານດາ ປູ່ຍ່າຕາຍາຍ ຍາຕິໂຫ ໂຍຕິກາ ພໍ່ແມ່ຄູບາອາຈານ ຄູອຸປັດຊາເຮົາ ຜູ້ທີ່ອຸປະຖຳຄ້ຳຊູ ຜູ້ທີ່ປັດໄຈສີ່ ໂພຊະນະອາຫານ ທີ່ເຮົາເຄີຍໄດ້ໃຊ້ໄດ້ສອຍຂອງເພິ່ນ ເຮົາລະນຶກເຖິງ ກຳລັງຂອງສະມາທິສະມະຖະທີ່ເຮົາໄດ້ມາຝຶກນະ ມັນແຜ່ກະຈາຍໄປຢູ່ ໄປປົກ ຮົ່ມເຢັນເປັນສຸກ ຈະໄດ້ຮັບ ໃນຖານະທີ່ໄດ້ຮັບເນາະ. ຜົນບຸນຕົວນັ້ນແຫຼະ ຈະເຮັດໃຫ້ເຮົາຕໍ່ ໄປຕໍ່. ແລ້ວກໍຄຳຖາມສຸດທ້າຍນະຄັບ ທີ່ຜົມ ຢ່າງຜົມເປັນຄາລະວາດນີ້ຄັບ ພວກຜົມກໍໄດ້ເຮັດງານຕະຫຼອດ 8 ຊົ່ວໂມງແລ້ວແມ່ນບໍ່ຄັບ? ບາດທີນີ້ພໍເຮົາມາເຂົ້າງານທາງໃນພາວະນານີ້ຄັບ ເລີຍຢາກຮູ້ວ່າສົມຄວນທີ່ວ່າ ບໍ່ແມ່ນກິເລດຕົວວ່າ ເອີຍ ພໍແລ້ວ ສ່ຳນີ້ລະ ນອນຊະ ເມື່ອຍແລ້ວ ມື້ອື່ນຕ້ອງເຮັດວຽກ ອີ່ຫຍັງຊີ້ຄັບ. ຈຸດສົມມາພາຄວນ ເຮົາຕ້ອງເຊື່ອຕົວໃດນະຜົມ? ອີກຕົວໜຶ່ງກໍບອກວ່າ ນານໆໆ ຢ່າມາຕົວະໃດ ຊິໄປແລ້ວເດ້ນັ້ນ ຈັ່ງນັ້ນກໍໄປນຳເຂົາແລ້ວ ເຮັດອີກ ອີ່ຫຍັງຊີ້ນະຜົມ. ຈຸດໃດຈັ່ງຊິແມ່ນແບບສົມມາພາຄວນນະຜົມ? ລະຫວ່າງ ມັນມີສອງຈິດ ຈິດຍັງບໍ່ທັນລວມເນາະ. ຈິດຕົວໜຶ່ງອະ ຕົວພານອນອະ ມັນຈະພາໄປໝ່ອງທີ່ບໍ່ດີ ໄປໝ່ອງທີ່ຊົ່ວໆ ໄປໝ່ອງທີ່ອະກຸສົນ ຄວາມຄິດອະກຸສົນ ເຮົາກໍບໍ່ເອົາ. ໂອ້ ມັນຄິດ ຮູ້ຊື່ໆວ່າມັນຄິດ ໂອ້ ມັນຄິດຊົ່ວ ໂອ້ ໝໍນີ້ເປັນຄົນບໍ່ດີ ເຮົາບໍ່ຄົບ ອາເສວະນາຈະພານັງ ບໍ່ຄົບຄົນຊົ່ວ. ເຮົາຄົບໝໍຄິດດີໆນີ້ ກະທຳດີ ຄິດດີ ເວົ້າດີ ເຈດຕະນາທີ່ດີ ເຮົາຄົບໝໍນີ້. ໝໍທີ່ຄິດບໍ່ດີ ເຮົາປ່ອຍເລີຍ. ມັນຄິດຫຍັງມາ ຮູ້ມັນຄິດຢູ່ ເຮົາກໍຖິ້ມໄປ ມັນຄິດເຊື່ອ ຖິ້ມໄປ. ມັນເກີດແລ້ວກໍດັບ ເກີດແລ້ວກໍດັບ ຕໍ່ໆ ດຸໆຫຼາຍ ມັນຈະບໍ່ມາໃຫ້ເຮົາເຫັນ. ມັນຈະຈອບມາລອຍ ຍາມເວລາເຮົາເຂົ້າປ່າຜູ້ດຽວ ຟຶບ ບາດດຽວ ລະວັງໄວ້ເດີ. ໝໍນີ້ເດ້ ມາແລ້ວ ມັນມາແລ້ວ ແລ່ນ ມັນວ່າຊັ້ນ. ຢ່າໄປແລ່ນນຳມັນ ຍິນບໍ່? ຜີຊັ້ນ ຜີຢູ່ໃສ? ຜີບໍ່ມີຕົວຕົນ ມັນເຮັດຫຍັງເຮົາບໍ່ໄດ້ ຍິນບໍ່? ບໍ່ຕ້ອງໄປສົນໃຈມັນເດີ. ເອົາ ສູ້ເອົາຈິດໃຈວັດເອົາ ບໍ່ຕາຍບໍ່ດີ ບໍ່ດີໃຫ້ມັນຕາຍ ຄືພໍ່ແມ່ຄູບາອາຈານເພິ່ນເວົ້າໂລດ. ໃສ່ມັນ ພາວະນາໄປໂລດ. ເອົາ ຄວາມສຸກເຈົ້າ ຄັນເຈົ້າຈິດເຈົ້າລວມແລ້ວ ນິ່ງແລ້ວ ເຈົ້າເຫັນລົມລະອຽດແລ້ວ ຂ້ອຍບອກເລີຍວ່າ ເງິນ 100 ລ້ານ ເຈົ້າກໍຍັງຍ່າງຂ້າມໄດ້. ຄວາມສຸກມັນມາກມາຍກວ່າເງິນມະຫາສານ. ເງິນນະ ມັນໃຊ້ສຸກແຕ່ຊົ່ວຄາວ ທາງໂລກພາຍນອກຊື່ໆ ແຕ່ພາຍໃນນີ້ ຄືໄລຍະບຸນນີ້ ຄືມັນໄປຕໍ່ເນື່ອງ ຄືເຮັດໃຫ້ຈິດມັນ ຕາບໃດຈິດເຮົາບໍ່ເຂົ້າສູ່ຄວາມຫຼຸດພົ້ນນີ້ ເຮົາກໍຍັງເກີດຢູ່ ເຮົາກໍຍັງທຸກຢູ່ເດ້. ຕ້ອງບຳເພັນພຽນໄປເລື້ອຍໆ ຈົນໃຫ້ມັນຫຼຸດພຸ້ນເດ້. ຫຼຸດຫຍັງ? ຄືຫຼຸດຈາກສະພາວະທຸກສິ່ງທຸກຢ່າງໃນໂລກໃບນີ້ ຄືມັນບໍ່ຍຶດຫຍັງເລີຍ ຄືມັນໂລ່ງວ່າງເປົ່າເລີຍແຫຼະ. ວິປັດສະນານີ້ຍັງເຮັດໃຫ້ມັນກະຈ່າງຊື່ໆ ແຕ່ວ່າທີ່ມັນກະຈ່າງອີ່ຫຼີຫຼໍນີ້ ຄືມັນໂລ່ງເລີຍອະ ຄືບໍ່ມີດີບໍ່ມີຊົ່ວ ມັນເຫັນແລ້ວມັນກໍປ່ອຍໄປ ເຫັນໄປແລ້ວມັນກໍປ່ອຍໄປ ດີກໍປ່ອຍ ຊົ່ວກໍປ່ອຍ ຄືມັນບໍ່ເອົາອະ. ມັນຢູ່ທາງກາງອະ ແຕ່ມັນ ຄືບາງຄັ້ງ ຄືຄູບານີ້ ມັນຂໍຫຼິ້ນກັບໂລກສົມມຸດກ່ອນຈັກ 8-9 ເດືອນ ມັນວ່າ ໃຫ້ຄົບຄຳອະທິຖານກ່ອນ. ຖ້າບໍ່ເຮັດຄົບຄຳອະທິຖານ ມັນກໍຊິເສຍສັດຈະ 3 ປີເດ້ ແມ່ນບໍ່? ມັນເຫັນແລ້ວກໍເຫັນໄປກໍດັບໄປ ຄືມັນບໍ່ທຸກກັບສິ່ງທີ່ມັນບໍ່ພໍໃຈກັບມັນພໍໃຈອະ ມັນບໍ່ທຸກນະ ມັນເຫັນແລ້ວມັນເກີດຂຶ້ນ ມັນກໍປ່ອຍໄປ. ແລ້ວຄັນເຮົາເຫັນແບບນີ້ນະ ເຮົາຈະຜ່ອງໃສຕະຫຼອດເດີ ເຮົາຈະມີແຕ່ລອຍຍິ້ມ ລອຍເບີກບານ ເຫັນດ້ວຍຄວາມເມດຕາຢ່າງດຽວ. ສົງສານເນາະອາຈານເນາະ. ຕົວນີ້ສົງສານ ຄືອາຈານເພິ່ນໄຫ້ຄູບານີ້ ເພິ່ນໄຫ້ແລ້ວເພິ່ນກໍຍິ່ງສູງຂຶ້ນ ສູງຂຶ້ນ ສູງຂຶ້ນ ສູງຂຶ້ນແລ້ວ ທີນີ້ຈິດໃຈມັນກໍຜ່ອງໃສຂຶ້ນເດ້ ເຮົາກໍໄຫ້ແທນຜູ້ອື່ນຕໍ່ອີກ ມັນກໍໄດ້ອານິສົງໄປຕໍ່ໆກັນ. ນີ້ແຫຼະການໃຫ້ທານນີ້ເຮັດໃຫ້ຊີວິດຕົວເອງດີຂຶ້ນ ບໍ່ວ່າຮັກສາສິນ ບຳເພັນພຽນພາວະນາ ຄືການໃຫ້ທານນີ້ປະເສີດສຸດໆເນາະ ຂ້ານ້ອຍເນາະ. ແມ່ນ. ອັນນີ້ແຫຼະ ຈັ່ງວ່າເດີ ໃຜຢູ່ໃນພະພຸດທະສາສະໜານີ້ ໂອ້ ຜູ້ນັ້ນຈະເລີນແຫຼະ. ມົນພະອາຈານ ເອົາ ໃຫ້ທຳມະຍາດໂຍມ. ອີຫຍັງຊິຖາມອີກ ຫົວໜ້າ? ເອົາໃຫ້ຫາຍສົງໄສພຸ້ນແຫຼະ. ໃນບ້ານມີແນວຖາມບໍ່? ເອົາ ຄູບາ ມີແນວຖາມບໍ່? ເອົາ ວ່າມາ. ເປັນຈັ່ງໃດແດ່ຄັບ ຂຶ້ນໄປທຸດົງກັບຄູບາເພິ່ນ ແບບເຈີເຫດການອີ່ຫຍັງບໍ່ຄັບ ແບບ ປະສົບການ ເລົ່າ ປະສົບການ ປະສົບການ ເລົ່າປະສົບການ. ເລົ່າປະສົບການແດ່. ປະສົບການມັນກໍມີໜ້ອຍນະ. ແມ່ນ ມີກໍບໍ່ຫຼາຍ. ຄັບ. ມົນເວົ້າແລ້ວກັນນະ. ມາທຸດົງນຳເພິ່ນຄັບ. ກໍບໍ່ຄ່ອຍເດີນນຳເພິ່ນ. ກະຄັ້ງແລກເນາະ ໄດ້ພົບເພິ່ນເນາະ ໃນປີ 2021 ນະ ເພາະວ່າກໍຜົມນີ້ໄດ້ພັນສາໜຶ່ງນະ ກະໄດ້ພໍ້ກັນ ກະເຫັນກັນ ກະບໍ່ຄ່ອຍເລື່ອງເຄີຍກັນດອກ ເຫັນກັນກະຜ່ານໄປຜ່ານມາ ກະບໍ່ຄ່ອຍໄດ້ເວົ້າກັນ ດົນໆຈຶ່ງໄດ້ເວົ້າກັນຢູ່ວັດພູ ພູຫຍັງຫັ້ນນະ ເອີ້ນວ່າພູຫຍັງວະ? ພູກະປິດບໍ່? ບໍ່ ຢູ່ວັດໜຶ່ງນະ ວັດພູຫຍັງວະ? ແຂງນະ ວັດອາຈານຍາເມືອງເດ້. ເອີ້ນວ່າພູຫຍັງ? ພູເສືອກິນງົວ. ພູເສືອກິນງົວ ໄດ້ພໍ້ກັນ ກະໄດ້ລົມກັນ ໄດ້ສົນທະນາກັນ. ຊ່ວງນັ້ນນີ້ກໍຄືໄດ້ເຂົ້າປະລິວາດເນາະ ກໍຄືໄດ້ຊຳລະສິນ. ອົງນີ້ກໍບໍ່ເຄີຍເຂົ້າຈັກເທື່ອເພິ່ນວ່າ ກໍເລີຍເພິ່ນກໍໄດ້ເຂົ້າຄັ້ງແລກ ໄດ້ເຂົ້າບໍ່ ແມ່ນບໍ່? ເຂົ້າ ໄດ້ເຂົ້າ ກໍໄດ້ພໍ້ກັນ ກໍໄດ້ຄຸຍ ໄດ້ສົນທະນາກັນ. ຊ່ວງນັ້ນກໍຄືພະອາຈານ ສະພາວະທຳເກີດຂຶ້ນແລ້ວຫຼືຍັງ? ຍັງເນາະ ຍັງ ຊ່ວງນັ້ນຍັງ ຊ່ວງນັ້ນຍັງຢູ່ ຍັງຢູ່ຊ່ວງນັ້ນ. ບາດນີ້ກໍເຄີຍໄດ້ໄປນັ່ງສະມາທິຢູ່ພິວພາສາ ເພິ່ນຊວນໄປ 8 ໂມງ 8 ໂມງ ປະມານນີ້ແຫຼະ ກໍປະມານສອງຮູບເນາະ ສອງຮູບ ສາມຮູບ. ອັນນີ້ຄືປະສົບການທີ່ໄດ້ເຫັນເພິ່ນນະ ແລ້ວກະໄດ້ເດີນຄັ້ງທີສອງເນາະ ກະໄປພໍ້ກັນຊ່ວງຈາລິກທຸດົງ ກັບພະອາຈານຄານ ກັບພະອາຈານຄານ ກະເປັນຄັ້ງທີສອງເນາະ ກະເລີຍຊວນເພິ່ນໄປອິນເດຍ ກະເລີຍ ເພິ່ນກະເລີຍໄດ້ຄຸຍ ໄດ້ສົນທະນາທຳ ກະເລີຍໄດ້ເລົ່າສະພາວະທຳ ກະຫຼາຍຢ່າງຫັ້ນນະ ໄດ້ສົນທະນາກັນກັບເພິ່ນນະ ກໍເລີຍ ຄູບາກໍເລີຍຊວນວ່າ ໄປອິນເດຍຊະ ເພິ່ນກໍບໍ່ຢາກໄປແລ້ວ ເພິ່ນວ່າ ຖ້າເຫັນທຳນະ ຢູ່ໃສກໍເຫັນເບິດ ເພິ່ນວ່າ ກໍເລີຍຊວນໄປ ຊວນໄປ ກໍເລີຍດຶງ ອັດຕາ ອັດຕາບໍ່ຍອມ ເພິ່ນບໍ່ຍອມເດ້ ບໍ່ຍອມເດ້ ກໍເລີຍຊວນ ສະພາວະມັນດັບຕະຫຼອດເວລາ 2-3 ເດືອນ ບໍ່ເຄີຍນອນ ບໍ່ໄດ້ນອນເດ້. ຄືຢາກໃຫ້ເພິ່ນໄດ້ເຫັນອິນເດຍ ຄືໄດ້ເຫັນໝ່ອງທີ່ພະພຸດທະເຈົ້າຫັ້ນນະ ທີ່ ກໍຄືບ່ອນປະສູດເນາະ ແລ້ວກະບ່ອນທີ່ຕັດສະຮູ້ເນາະ ແລ້ວກະບ່ອນທີ່ປົງອາຍຸເນາະ ຄືປະລິນິບພານ ກະຢາກໃຫ້ເພິ່ນໄດ້ຮູ້ໄດ້ເຫັນຫັ້ນນະ ກໍເລີຍຊວນກັນລະຍານະມິດຫັ້ນນະ ຊາວກັນລະຍານະມິດໄດ້ເຫັນກັນຄັ້ງທີສອງ ກໍເລີຍຊວນ ດຶງໄປບໍ່ໄປກໍໃຜວະ ຢາກໃຫ້ເຫັນ ກໍເລີຍໄດ້ເຫັນອິນເດຍ ທີ່ປາດຖະໜາຢາກເຫັນອິນເດຍກໍຫຼາຍປີເດ້ ຈຶ່ງໄດ້ເຫັນນະ. ແຕ່ວ່າຂໍກາບໜ້ອຍ ແຕ່ໂມງທີ່ໄປຫັ້ນ ມັນເກີດນິມິດກ່ອນເດ້ ມັນເຫັນກ່ອນວ່າພະ 200 ກວ່າຮູບຢູ່ໃຕ້ຕົ້ນໂພຂະນ້ອຍ ແລ້ວໄປປຶບ ເອົ້າ ນັ່ງຢູ່ນີ້ມັນເຫັນເລີຍ ໝ່ອງທີ່ເຮົາເຄີຍນັ່ງນະ ໃສ່ຜ້າຊຸດດຳນະ ໂອ້ ພະກໍ 200 ກວ່າຮູບອີ່ຫຼີມື້ນັ້ນນະ ແລ້ວກໍເກີດປີຕິ ເກີດອັດຕາຖະຫຼົ່ມ ໂຍມສີລັງກາກັບໂຍມມຽນມາ ຜ້າຖົງກົວຜົວໄປ ຖະຫຼົ່ມລົງເລີຍ ອັດຕາຖະຫຼົ່ມລົງ ໂອ້ ເຫັນໝົດທຸກສິ່ງທຸກຢ່າງເລີຍ ຫຼຽວເຫັນເລີຍ ຖ້າບໍ່ໄດ້ໄປອິນເດຍມື້ນັ້ນນະ ນຳພະອາຈານຈະລັນ ນຳພະອາຈານຂັນນະ ນຳຍາສີໄປ ປານນີ້ຍັງຊິຍ່າງຢູ່ເນາະ ຊິນອນຢູ່ໃນພູເຂົາຢູ່ໂດດດ່ຽວຢູ່ເລີຍ. ໂດຍ ຖືຕົນເດ້ ອັດຕານີ້ສຸດຍອດໃດ໋ ມັນບໍ່ຍອມຮັບຜູ້ໃດເລີຍ ມັນຄິດວ່າມັນພາວະນາດີຄົນດຽວເດ້ ມັນບໍ່ຍອມອອກ ບໍ່ຍອມຕໍ່ສູ້ກັບຜູ້ໃດເລີຍ ມັນຢູ່ ມັນນັ່ງສູງຢູ່ຜູ້ດຽວ ມັນໄດ້ຍິນສຽງນົກ ສຽງໃບໄມ້ປິວ ມັນກໍໄປຄິດວ່າເປັນປັນຍາໄປໝົດເລີຍ ແຕ່ສຽງກະທົບນ້ອຍໆນະ ແຕ່ກະທົບໃຫຍ່ໆສຸດຄືການຈາລິກທຸດົງນະ ຫຼາຍໆອົງນີ້ ໂອ້ ສຸດຍອດເລີຍ. ອັນນີ້ຄືປະສົບປະການຂອງຄູບາເນາະ ກະໄດ້ພົບໄດ້ພໍ້ຄັ້ງທີໜຶ່ງ ແລະ ຄັ້ງທີສອງ ກະໄດ້ເຫັນ ກະໄດ້ຊວນກັນ ກະບໍ່ເຄີຍເຫັນອິນເດຍ ກະຢາກໃຫ້ເພິ່ນເຫັນຄືກັນ ອັນນີ້ກະບໍ່ເຄີຍເຫັນນະ ຄັ້ງທີສອງ ແຕ່ວ່າປະສົບປະການຂອງຄູບາເອງກະມີຢູ່ ກະມີຢູ່ ທີ່ໄດ້ຝຶກຝົນ ໄດ້ປະຕິບັດຕະບະ ທີ່ແບບວ່າ ຄືຄູບາເຂົາແບບພໍ້ອີ່ຫຍັງທີ່ບໍ່ເຄີຍເຫັນນະຄັບ ແບບ ພໍ້ວ່າ ແບບປະຫຼາດເລີຍນະຄັບ. ໃນເບື້ອງຕົ້ນເນາະ ເຄີຍພໍ້ໃນສະໄໝເປັນ ແກ້ໄຂຈັ່ງໃດນະ? ໃນສະໄໝເປັນເນນເຄີຍພົບພໍ້ຢູ່ ໃນການຝຶກສະມາທິ ແຕ່ວ່າຜົມຝຶກສະມາທິນີ້ ບໍ່ຄ່ອຍມີຜູ້ສອນເດ້ ເບື້ອງຕົ້ນເປັນເນນ ຄືຈະຝຶກເອງນະ ກໍໄປເຫັນສ່ວນໜຶ່ງນະ ໄດ້ເຫັນນະ ປຶ້ມຕຳລາຂອງຄູບາອາຈານນະ ແລ້ວກໍໃນເບື້ອງຕົ້ນນະ ຜົມຈະເຫຼື້ອມໃສນີ້ ພະອາຈານຫຼວງປູ່ທວດເນາະ ຈະມີບົດສວດຈຽງຂຽນ ແລ້ວກໍໄດ້ເຫັນແບບເປັນບົດສວດ ຫຼືວ່າບົດສວດ ເອີ້ນວ່າ ນະໂມໂພທິສັດໂຕ ອະຄັນຕິມະຍະ ອິຕິ ໃນເບື້ອງຕົ້ນທີ່ຜົມເປັນສາມະເນນນີ້ ກໍເລີຍໄປອ່ານເບິ່ງ ແລ້ວກໍຄວາມໝາຍຂອງບົດສວດຕົວນີ້ ເອີ້ນວ່າບົດສວດຊະ ຄາຖາແປວ່າຄວາມເວົ້າ ຄາຖາແປວ່າຄຳເວົ້າ ແຕ່ບົດສວດນີ້ ກໍເລີຍເອີ້ນວ່າບົດສວດຊະ ກໍເລີຍໄດ້ອ່ານ ແລ້ວກໍເລີຍເກີດຄວາມເຫຼື້ອມໃສ ເພິ່ນວ່າໃຫ້ຕັ້ງຈິດ ຕັ້ງຈິດໃຫ້ຕັ້ງໝັ້ນ ແລ້ວໃຫ້ຝຶກສະມາທິ ຝຶກສະມາທິດູລົມ ໃນຜົມຝຶກສະມາທິໃນເບື້ອງຕົ້ນນີ້ ໃນຄືນນັ້ນກໍຈັບໄດ້ປຶ້ມ ແລ້ວກໍໄດ້ຝຶກເລີຍ ກໍຝຶກ ກໍກຳນົດພຸດໂທໄດ໋ ພຸດໂທ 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 ກຳນົດ ຫຼັງຈາກຜົມກຳນົດພຸດໂທໄປນີ້ ບໍ່ດົນເດ້ ອັນນີ້ເວົ້າເຖິງປະສົບປະການນະ ມັນຊິມີສຽງຊະນິດໜຶ່ງ ສຽງຍ່າງອ້ອມເລີຍໄດ໋ ສຽງຄືຄົນກໍໂຕໃຫຍ່ນະ ຍ່າງຄືຢາກຢຽບພຸ້ນນະ ແຕ່ຢ້ານໃດ໋ ຢ້ານໃດ໋ ຄືບໍ່ເຄີຍພໍ້ ບໍ່ເຄີຍພົບ ເກີດຄວາມຢ້ານ ຄວາມເກງກົວ ແຕ່ວ່າເຫຼື້ອມໃສ ເຫຼື້ອມໃສ ກໍຄືບົດສວດທີ່ເຫັນ ແລ້ວກໍເລີຍອ່ານ ແລະ ຄວາມໝາຍ ຄວາມແປອອກມານີ້ ເພິ່ນວ່າໃຫ້ຕັ້ງຈິດ ດຳລົງຈິດໃຫ້ຕັ້ງໝັ້ນຢູ່ທີ່ລົມ ຫຼື ກຳນົດພຸດໂທ ພຸດໂທ ບໍ່ໃຫ້ຂາດ. ກໍໄດ້ບົດສວດຕົວນີ້ ກໍເລີຍໄປເຮັດລອງເບິ່ງໄດ໋ ເພາະວ່າໃນການບວດບໍ່ມີຜູ້ສິດ ບໍ່ມີຜູ້ສອນເດ້ ກໍເຮັດໄປເລື້ອຍໆ ເທົ່າທີ່ເຮັດໄດ້. ແຕ່ວ່າຄືນນັ້ນນີ້ ຄວາມງ່ວງບໍ່ມີເລີຍ ຄວາມອັດສະຈັນເກີດຂຶ້ນເດ້ ຄວາມອັດສະຈັນເກີດຂຶ້ນເລີຍ ຄືນ້ຳຕານີ້ໄຫຼຄຸອອກທັນທີ ຄວາມອັດສະຈັນ. ແລ້ວມັນຈະມີ ເອີ້ນວ່າຫຍັງເກາະ ເບື້ອງຕົ້ນເນາະ ມັນຈະມີຫຍັງເກາະ ປີຕິເນາະ ຈະມີປີຕິເດ້ ປີຕິນີ້ ມີຄວາມສຸກ ຄືນນັ້ນນີ້ ມີຄວາມສຸກນີ້ ບໍ່ງ່ວງນອນນະ ຄວາມງ່ວງຈະຫາຍ ບໍ່ມີ. ທີ່ນີ້ ຕອນເນີ້ຍຄັບ ກໍຄືຢ່າງທີ່ວ່າເນາະ ຢາກຈະໄປສຶກສາ ໄປພາວະນານຳ ໄປທຸດົງຄັບ ແບບເປັນຜົມຈັ່ງຊີ້ ເປັນຄົນທຳມະດາເນາະຄັບ ຄັບ ຈະຕ້ອງຕຽມຕົວຈັ່ງໃດແດ່ຄັບ ຖ້າຈະເປັນໄປຕິດຕາມ? ກໍບໍ່ຕ້ອງຕຽມຫຍັງ ມີແຕ່ຕຽມໃຈຢ່າງດຽວ ຕຽມໃຈ ຕຽມໃຈ ໃຈເຕັມຮ້ອຍວ່າຈະໄປ ມີ ແລ້ວກໍໄປ ມີພາສະປອດແລ້ວກໍໄປເນາະ ຄັບ ຈ້ຳຕາແລ້ວກໍໄປ ໄປແລ້ວກໍໂທຫາ ຫຼືມາຮັບ ຄັບ ໝາຍເຖິງວ່າຕ້ອງ ໃຈມັນໄດ້ຢູ່ຄັບ ແຕ່ວ່າເຮົາຄວນຊິຝຶກອີ່ຫຍັງບໍ່ຄັບ ຕຽມໂຕຈັ່ງໃດຄັບ ແບບຊິໄປພໍ້ອີ່ຫຍັງຈັ່ງຊີ້ຄັບ ແບບວ່າຄົນປົກກະຕິ ຄົນທຳມະດານີ້ ແບບວ່າໄປແລ້ວນີ້ ຊິພໍ້ອີ່ຫຍັງບໍ່ ຊິພໍ້ແລ້ວເຮັດຈັ່ງໃດຈັ່ງຊີ້ນະຄັບຜົມ. ແມ່ນ ເທື່ອ ຮັບມືຍັງໄງ? ແມ່ນ ຊິຮັບມືແນວໃດຄັບ ເທື່ອມີບັນຫາຫຍັງເກີດຂຶ້ນຄັບຜົມ ໃນການພາວະນານະຄັບຜົມ. ມັນ ທຸກສິ່ງທຸກຢ່າງເຮົາຕັ້ງໝັ້ນໃນສັດທາພະພຸດທະອົງເນາະ ຄັບ ເຮົາເບິ່ງລົມຢ່າງດຽວ ທຸກສິ່ງເຮົາມອບກາຍຖວາຍຊີວິດເລີຍ. ຄືຄູບາໄປນີ້ ຄືສູດຂອງຄູບານີ້ ຄືມອບເລີຍ ຫຍັງຈະເກີດຂຶ້ນກໍຕ້ອງປ່ອຍມັນເກີດ ແຕ່ວ່າສຸດທ້າຍມາ ແມ້ກະທັ່ງໄອ້ຫຍັງມາດຶງເຮົາໄປ ມັນກໍຍັງທຳລາຍຫຍັງເຮົາບໍ່ໄດ້ເດ້ເນາະ. ເພາະຍ້ອນຫຍັງ? ຍ້ອນວ່າເຮົາ ສັດທາຂອງເຮົາມັນແຮງກ້າເກີນນະ ຄັບ ແລະ ທຸກສິ່ງທຸກຢ່າງມັນເຮັດຫຍັງເຮົາບໍ່ໄດ້ເລີຍ. ນີ້ ຈະເວົ້າເລື່ອງ ແນ່ ກັບມາເລື່ອງຜີໄດ້ໄໝ? ມັນສິງນີ້ ຂ້ານ້ອຍນີ້ ຕັ້ງແຕ່ 11 ໂມງຈົນຕີ 4 ນີ້ ນັ່ງຢູ່ ມັນສິງນະ. ເຮົາກໍນັ່ງຢູ່ ມອບກາຍຖວາຍຊີວິດ ມັນສິງຢູ່ຊີ້ນະ ແຕ່ມັນເຮັດຫຍັງເຮົາບໍ່ໄດ້ເດ້. ຍ້ອນຫຍັງ? ຍ້ອນວ່າເຮົາສັດທາພະພຸດທະອົງ ເຮົາມອບກາຍຖວາຍຊີວິດ ດຶງຕັ້ງໝັ້ນໃນລົມ. ສຸດທ້າຍມາມັນກໍຕ້ອງຍອມ ສຸດທ້າຍມັນກໍຕ້ອງຂໍສ່ວນບຸນກັນໜ້ອຍ. ເພາະວ່າຄວາມຮູ້ສຶກຂອງຜົມນະຄັບ ລະຫວ່າງຄົນເຮົາທີ່ໃສ່ຊຸດທຳມະດາ ເສື້ອທຳມະດານີ້ ກັບຫົ່ມຜ້າເຫຼືອງ ຄວາມຮູ້ສຶກມັນຕ່າງກັນນະຄັບ. ມັນກໍເລີຍແບບ ເອົາ ກໍປ່ຽນຊຸດຕົວະ ໃຊ່ ປ່ຽນຊຸດເນາະ ຊຸດກໍຊິປ່ຽນໃຫ້ດອກວ່າ ບວດໃຫ້ຟຣີພ້ອມລະ. ເວົ້າຕາມຊື່ນະ ອັນນີ້ມັນປົກ ເວົ້າຕາມຊື່ໄດ໋ ຖ້າເກີດວ່າປົກອະໄວຍະວະຊື່ໆໄດ້ ຄັບ ມັນທຸກສິ່ງທຸກຢ່າງມັນຢູ່ກັບຈິດໝົດໄດ໋. ບໍ່ແມ່ນວ່າຫົ່ມຜ້າເຫຼືອງແບບ ຮູ້ສຶກວ່າຜ້າເຫຼືອງມັນສັກສິດ ມັນປ້ອງກັນຜີຈັ່ງຊີ້ ບໍ່ແມ່ນວ່າ ຜ້າເຫຼືອງກໍແຄ່ຜ້າປົກອະໄວຍະວະຊື່ໆ ຄວາມຮູ້ສຶກ ກໍພໍເປັນເນນກໍຮູ້ສຶກຢາກເປັນພະ ຄັບ ມັນຮູ້ສຶກໄດ໋ ຄືຊິດີ ມັນຄິດວ່າຄືຊິດີ ຄືຊິຄັກ ນັ່ງຄືຊິສະຫງົບ ມັນຄິດ ມັນຕົວະ ໂອ້ຍ ສາລະພັດ ອັນນີ້ ຄັບ ຄວາມຈິງ. ແຕ່ເຮົາ ຄັນເຮົາພາວະນາໄປຮອດຈິດ ໄດ້ເຫັນຈິດແລ້ວ ທຸກສິ່ງທຸກຢ່າງບໍ່ກ່ຽວເລີຍ. ຜ້ານີ້ເຮັດໃຫ້ເຮົາສືບຕໍ່ເປັນລູກຂອງພະພຸດທະອົງ ແລະ ເຮັດໃຫ້ເຮົາພາວະນາໄດ້ສະບາຍ ເຮັດໃຫ້ເຮົາມີຢູ່ມີກິນ ເຮັດໃຫ້ເຮົາສືບຕໍ່ພະພຸດທະສາສະໜາ. ຄັບ ບວດລະກິເລດເດ້. ຄັນໃຜບວດມາແລ້ວກໍບໍ່ລະກິເລດ ບໍ່ເຮັດຕາມພະພຸດທະອົງ ມັນກໍຄືວ່າເນາະ. ແຕ່ວ່າທຸກສິ່ງທຸກຢ່າງມັນຢູ່ກັບຈິດລ້ວນໆເດ້. ເກີດທີ່ຈິດ ດັບທີ່ຈິດ ເຮົາເຫັນຈິດແລ້ວ ສຳເລັດທີ່ຈິດເດ້. ທຸກສິ່ງທຸກຢ່າງຢູ່ຈິດລ້ວນໆໝົດ ຢ່າງອື່ນບໍ່ກ່ຽວເລີຍ. ຝຶກຈິດດີແລ້ວ ກໍປະເສີດສູງສຸດ. ສຳຄັນ. ຈິດໃດທີ່ແຂງແກ່ງທີ່ສຸດ? ຈິດຄືຊະນະຄວາມຕາຍ ຊະນະຄວາມຢ້ານຕາຍ. ຄັບ. ຄັນເຈົ້າໄປຝຶກນີ້ ຂ້ອຍຊິເອົາເຈົ້າໄປປະຢູ່ໄວ້ໃນພິມພາສາກ່ອນ. ຄັບ. ເນາະ ກຳລັງສ້າງຢູ່ຕອນນີ້ເນາະ. ຄັບ. ກໍຈະໄປເຮັດມົງທີ່ນັ່ງຂ້ານ້ອຍ ຢູ່ປ່າຊ້າມົງກົກໄຫ້ນະ ຈະປະຢູ່ມົງໂຍມແມ່ຄູບານະ ຈະປອດໄພ. ຄັບ. ບໍ່ເປັນຫຍັງ ຢູ່ຈັກ 3 ວັນຢູ່ຫັ້ນ ຈົບເລີຍ. ແລ້ວກໍໄປມົງອື່ນອີກ ໄປຖ້ຳພູຄວາຍອີກ. ຄັບ. ໄປປະຢູ່ຄົນລະຖ້ຳນະ ຖ້ຳຜີກອງກອຍ. ຄັບ. ຖ້ຳລືສີ. ຂະໜາດນັ້ນໄປຍັງຂົນລຸກໜາວແຕກເລີຍຄັບ. ໄປຫຼາຍໆຖ້ຳ ຫຼາຍໆທີ່ນີ້. ຄັບ. ເຮົາຈະເຮັດໃຫ້ເຮົາແຂງແກ່ງ ເຮົາຊະນະຄວາມຢ້ານແລ້ວ ໂອ້ຍ ສະບາຍເລີຍນະໂຍມນະ. ສະບາຍເລີຍນະ. ນີ້ແຫຼະ ຄູບາເປັນຫຍັງຖືວ່າຝຶກສາມະເນນ ຝຶກຍາດໂຍມທີ່ໄປນຳນະ ຍ້ອນຫຍັງ? ຍ້ອນຢາກໃຫ້ເຂົາຊະນະຄວາມຢ້ານຕາຍ. ເມື່ອເຂົາຊະນະຄວາມຢ້ານຕາຍແລ້ວ ທຸກສິ່ງທຸກຢ່າງ ຄວາມສຸກມັນພາສຸກມັນເກີດຂຶ້ນໄດ໋. ມັນຈະນິ່ງ ມັນຈະສະຫງົບ ໂອ້ຍ ຫາປະມານບໍ່ໄດ້. ທີ່ເຮົາລັງເລສົງໄສ ເຮົາຢ້ານນີ້ ຄວາມລະຫວາດລະແວງ ເຮົາຢ້ານ ຢ້ານຍາມໃດນີ້ ເຮົາຈັກໜີຈາກສັບພະສັດບໍ່ໄດ້ນະ. ສະແດງວ່າມີທັງຜູ້ໃຫຍ່ຜູ້ນ້ອຍແມ່ນບໍ່ຄັບ? ແມ່ນ ແມ່ນ ທີ່ຕາມຄູບາໄປ ແມ່ນ ຝຶກສະມາທິຫຼາຍໆຢ່າງຄັບ. ອາຍຸ 7 ຂວບ 8 ຂວບ ນັ່ງໂລງສົບກໍຍັງມີ. ເຮົາຝຶກຫັ້ນນະ. ແຕ່ວ່າມັນສົມຄວນບໍ່ ມັນບໍ່ສົມຄວນ ແຕ່ເຂົາເຫັນເຂົາໄປແລ້ວມັນຊິນແລ້ວ ເຂົາບໍ່ຢ້ານຂ້ານ້ອຍ. ສົມມຸດຄືອາເກດຍັງຢ້ານຢູ່ໃດ໋. ຕອນນີ້ສິກແລ້ວອາເກດນະ ຍັງຢ້ານຢູ່. ຄັບ. ແຕ່ລະມື້ນັ້ນງູເลื้ອຍຂາຂ້ານ້ອຍ ອັນຄູບານັ່ງໂຕແຂງຢູ່ເດ້. ກໍເລີຍອອກຈາກສະມາທິ ຢ້ານເດັກນ້ອຍມັນແລ່ນແດ່. ຄັບ. ແລ່ນແລ້ວມັນຈະເປັນວິປະຫຼາດໄປເລີຍ. ເອີຍ ຕັ້ງສະຕິ ສະຕິ ມັນກໍຍຶກເລີຍ ມັນກໍມີສະຕິເລີຍເດ້ ແຄ່ລະນຶກຊື່ໆນະ. ເດັກນ້ອຍມັນກໍ ກະຕຸກຄັບ ກະຕຸກ ກະຕຸກ ເດັກນ້ອຍມັນກໍມີສະຕິແລ້ວເດ້. ຄັບ. ຢູ່ໃນພີພາສາຊົນເຜົ່ານີ້ ນີ້ບ້ານນີ້ ມື້ນັ້ນນັ້ນ ອັນໂຍມຜູ້ໜຶ່ງອະ ໂຕໃຫຍ່ສ່ຳນີ້ແຫຼະ ໝາໂຕໃຫຍ່ສ່ຳນີ້ນະ ເຕັງກົດນະ. ແລ້ວຄູບາຫຼັບຕາຢູ່ ແຕ່ເຫັນໂຕດຳໆເຂົ້າມາ ມາກາບຕີນ. ແລ້ວມັນກໍໄປ ແລ້ວກໍຕອນເຊົ້າມາ ໂຍມມັນຖາມວ່າ ພໍ່ລຳພອນເດ້ ຍ່າ ເມື່ອຄືນໝາໂຕບັກໃຫຍ່ ຂ້ານ້ອຍເຫັນ ມັນມາເຕັງກົດຂ້ານ້ອຍ ຂ້ານ້ອຍຈົນຊິແລ່ນວ່າຊັ້ນນະ. ມັນກໍມາຫາຄູບາຄືກັນ ຄູບາວ່າ ຄູບາກໍບໍ່ແລ່ນຫັ້ນນະ. ນີ້ ມັນເປັນບົດທົດສອບຂ້ານ້ອຍເນາະ. ເປັນບົດທົດສອບ. ການຝຶກນີ້ຕ້ອງມີຄູບາອາຈານນະ. ຄັບ. ສຳຄັນນະ. ໄປພໍ້ຄູບາເດີນຈາລິກທຸດົງ ປີນີ້ໄດ້ພໍ້ ໄດ້ພົບກັບອາຈານທອງໃບ ອາຈານປະໂມດ. ອາຈານທັງໝົດນີ້ ອາຈານປະໂມດກັບອາຈານທອງໃບນີ້ ເຄີຍເຫັນປີ 2020 ໄປພໍ້ຢູ່ສາລະວັນ ໄປພໍ້ຄັ້ງທີສອງ ອາຈານຂອງອາຈານ ໄດ້ໄປພໍ້ຄັ້ງທີສອງ ໄດ້ໄປກາບ ແລ້ວກໍໄດ້ເຫັນກັນ ແລ້ວກໍໄດ້ສົນທະນາກັນ ແລ້ວເພິ່ນກໍເລີຍເພິ່ນວ່າ ນິມົນ ພະອາຈານ ນິມົນ ນິມົນມາຫາຂ້ານ້ອຍເດີ ເພິ່ນວ່າ ອາຈານທອງໃບ ມາຢູ່ນຳຂ້ານ້ອຍນີ້ ຂ້ານ້ອຍຈະຝຶກ ຂ້ານ້ອຍຈະສອນໃຫ້ ຢູ່ໃນພູເຂົາພາຍ. ຄັບ. ກໍເລີຍບອກວ່າ ຖ້າມີໂອກາດຂ້ານ້ອຍຊິໄປຢູ່. ຄັບ. ເພາະວ່າຫຼວງພໍ່ເພິ່ນພາໄປເຮັດພາສປອດແລ້ວລະຄັບ. ເຂົາຈະຕໍ່ຖ້າໂອກາດ ໄປເລີຍບໍ່? ກັບນຳກັນເລີຍບໍ່? ເພິ່ນຢູ່ພູ ເຂົາພາຍ ໂອກາດແລ້ວກໍເວລາເຂົາຍັງບໍ່ລົງໂຕ. ເອົາເວລາລົງໂຕເນາະ. ຄັບ. ໄປຖວາຍແລ້ວກໍພາໄປ ພາອາຈານເດ້ ຈະພາອາຈານໄປຫຼິ້ນພູກະປີດ. ຄ່ອຍໆ ຄ່ອຍຮຽນຮູ້ໄປ. ໄປພູກະປີດ ພູກະປີດນີ້ນະ ສຸດຍອດເລີຍ. ຝ່າມືນີ້ມັນຕົບເລີຍ ອັນກຸຕິນະ. ຄັບ. ຖ້າໃຜຂີ້ຄ້ານນະ ຍາປອງອະ ຂີ້ຄ້ານພາວະນານະ ມັນຕົບກຸດ ຕັບ ສະເດີດເລີຍອະ. ຕົບຝາກຸດ. ອັນນີ້ເຂົາເອີ້ນວ່າອະມະນຸດເດ້. ຄັບ. ມັນຕົບໄປ ມັນຂໍສ່ວນບຸນ ບໍ່ໃຫ້ມັນນະ. ຄັບ. ອາເກດນະ ຕອນມັນບວດເປັນສາມະເນນນະ ມັນກິນແຄ່ໝາກຖົ່ວຂ້ານ້ອຍ ຖົ່ວເສັ້ນດຽວນະ ຖົ່ວຍາວ ຖົ່ວບາງຍາວອະ. ຄັບ. ມັນຜິດສິນໂຕນີ້ ໝາກຫີນມັນດຶກໃສ່ນະ ກັບກຸດບໍ່ໄດ້ເລີຍ. ຄັບ. ອັນນີ້ອະມະນຸດເດ້ ກາງຄືນເປັນຜີເປດ ກາງເວັນເປັນເທວະດາຂ້ານ້ອຍ ໃນໂຕນີ້ນະ ສຳຜັດໄດ້. ຖ້າວ່າເຮົາໄປຝຶກຈິດໃຫ້ມັນດີແລ້ວນີ້ ໂອ້ ສຸດຍອດເລີຍ. ມີຖ້ຳນີ້ ຖ້ຳກົກໄຮ ຍ່າງເຂົ້າໄປນີ້ ຂົນຫົວລຸກເລີຍ ແຕກໂວ້ ອໍ ສຳຜັດໄດ້ເລີຍ. ຄັບ. ໝາກນາວແຕກເຍືອກເລີຍ ຂົນລຸກເລີຍອະ. ຈະມົງໃດ ສະແດງວ່າມົງຫັ້ນມີຜີເປດຫຼາຍ. ຈະມີບາງຄັ້ງກໍຈະກິ່ນຫອມ ກໍກິ່ນເໝັນຂ້ານ້ອຍ. ອັນນີ້ຈະສຳຜັດດ້ວຍຕົນເອງເດ້. ເຮົາຢູ່ໃນຕົວເມືອງນີ້ ຜູ້ຄົນຫຼາຍໆນີ້ ມັນອຸ່ນ ມັນບໍ່ເຈີຫຍັງ. ເຮົາຕ້ອງໄປບ້ານນອກບ້ານນາ ໄປສຳຜັດດ້ວຍຕົນເອງ ເຮົາຈະເຈີ ແລ້ວເຮົາຈະມີປະສົບການເລື່ອງເລົ່າເນາະ ຂ້ານ້ອຍ. ແຕ່ເຮົາຢູ່ ເຮົາກໍເລົ່າຢູ່ໃນຕົວເມືອງ ກໍເລົ່າຢູ່ໃນຕົວເມືອງ ບ້ານນອກກໍເລົ່າຢູ່ບ້ານນອກ. ອັນນັ້ນມັນຄົນລະແງ່ມຸມກັນແດ່ເນາະ. ເຮົາຢູ່ພູເຂົາກໍມີພູເຂົາເລົ່າ ຄຸ້ນຊິນນຳ ເນາະ ເນາະ. ເຮົາໄດ້ປ່ຽນໝ່ອງ ມັນຕື່ນແດ່ ມັນສະຕິຕື່ນໂຕ. ສະແດງວ່າພໍ່ນີ້ເຄີຍຝຶກສະມາທິເນາະ. ເພິ່ນບວດມາແລ້ວແດ່ ເມື່ອກ່ອນບວດ ຝຶກຢູ່ພີ້ແລ້ວ ບວດຢູ່ພີ້ແລ້ວ ຝຶກຢູ່ວັດນີ້ແຫຼະຄັບ ຝຶກຢູ່ທີ່ນີ້ ໃຊ່ຄັບ. ເຄີຍພົບພໍ້ສະພາວະບໍ່? ເຄີຍພົບບໍ່ ສະພາວະທຳ? ແຄ່ຮັບຮູ້ເສີຍໆຄັບ ແຕ່ໄມ່ໄດ້ເຈີຢ່າງຄົນອື່ນເຂົາ. ສະພາວະນີ້ບໍ່ເຄີຍພົບພໍ້ບໍ່? ແຕ່ຄືຮັບຮູ້ໄດ້ແຄ່ຕົວເອງອະຄັບ. ອໍ ຮັບຮູ້ຄວາມຄິດນີ້. ໃຊ່ ຮູ້ຄວາມຄິດ ເພາະວ່າເພິ່ນສອນວ່າບໍ່ໃຫ້ເວົ້າ. ໃຊ່ ກໍຄືປິດວາຈາ ແລ້ວກໍຕອນທີ່ບວດມັນໃຫ້ປິດວາຈາ ແລ້ວກໍໄມ່ໃຫ້ພູດອະໄລ ແຕ່ວ່າຜົມກໍຈະໄດ້ຮູ້ຈາກຫຼວງຕາ ຫຼື ຫຼວງພີ່ເພິ່ນມາເວົ້າສູ່ກັນຟັງຊີ້ນະຄັບ. ຜົມກໍຟັງ ຜົມກໍຄິດຢູ່ວ່າ ເອົ້າ ເປັນຫຍັງຄືເຫັນແຕ່ເພິ່ນເນາະ ແບບຜົມຄືບໍ່ເຫັນອີ່ຫຍັງຈັ່ງຊີ້ນະຄັບ. ແຕ່ສິ່ງທີ່ຜົມເຫັນ ຜົມກໍຄືເຫັນແຕ່ໂຕເຈົ້າຂອງອະຄັບ ວ່າເກີດອີ່ຫຍັງຂຶ້ນກັບໂຕເຈົ້າຂອງແດ່ຄັບ ແຕ່ບໍ່ຄ່ອຍໄດ້ເຫັນສິ່ງອື່ນ ບໍ່ໄດ້ເຫັນຂອງຊີວິດຜູ້ອື່ນນະ. ດີແລ້ວ ເຮົາເຫັນໂຕເອງ ເຫັນຈິດໂຕເອງກໍປະເສີດສູງສຸດ ຢ່າໄປເຫັນຄົນອື່ນເລີຍ ມັນເປັນທຸກ. ຜົມກໍຄິດກັນວ່າ ເອົ້າ ຄືເພິ່ນວ່າເພິ່ນເຫັນຜູ້ນັ້ນ ເພິ່ນເຫັນອັນນັ້ນ ເຫັນອັນນີ້ ມາຫາຈັ່ງຊັ້ນຈັ່ງຊີ້ ມາເອົາອັນນັ້ນອັນນີ້ນຳ ເອົາອັນນັ້ນໃຫ້ເຂົາ ຫຍັງຈັ່ງຊີ້ນະຄັບ. ແຕ່ຖ້າຖາມຜົມ ຜົມວ່າຜົມບໍ່ເຫັນ ຜົມກໍເຫັນແຕ່ໂຕເຈົ້າຂອງວ່າເຮັດອີ່ຫຍັງຢູ່ ເກີດເຮັດແລ້ວ ເກີດອີ່ຫຍັງຂຶ້ນກັບຜົມ ຫຍັງຈັ່ງຊີ້ນະຄັບຜົມ. ແລ້ວກໍ ແຕ່ກໍຮູ້ສຶກວ່າ ຄືພໍມີຫຍັງອະ ຜົມ ພະອາຈານ ໃຊ່ຄັບ ເພິ່ນເປັນພະອາຈານຜົມຕອນທີ່ຜົມບວດອະ ມັນກໍບອກວ່າ ອ້າວ ໄປ ເຮັດໄປ ເຮັດໄປຕໍ່ທາງນັ້ນລະຖືກແລ້ວ ຈັ່ງຊີ້ນະຄັບ. ແມ່ນ ກໍເລີຍບໍ່ຄ່ອຍເຫັນອີ່ຫຍັງແນວນັ້ນຄັບ. ແມ່ນ ເພາະວ່າເພິ່ນຄຸມນະຄັບ. ໃຊ່ ເຮົາບໍ່ຕ້ອງເຫັນຫຍັງດອກ ເສັ້ນທາງນີ້ນະ ເສັ້ນທາງທີ່ເຮົາເຮັດພາວະນານີ້ ຄັນເຮົາຮູ້ແຕ່ລົມນີ້ ໂຕເຮົາຈະເບົາ ເບົາແລ້ວບຸນມັນເກີດຢ່າງມາກມາຍມະຫາສານ. ເຮົາບໍ່ຕາມຄວາມຄິດກໍພໍ ເຮົາບໍ່ສົນໃຈຄວາມຄິດ ເຮົາສົນໃຈແຕ່ລົມ ທຸກສິ່ງທຸກຢ່າງ. ຖ້າເຮົາເຫັນລົມແລ້ວ ເຮົາຈະເຫັນຄວາມເກີດດັບ ເຫັນຈິດໂຕເອງປະເສີດສູງສຸດ. ຖ້າເຮົາເຫັນຈິດໂຕເອງຫຼາຍໆແລ້ວ ຈິດຄົນອື່ນນະ ເຮົາແຄ່ເລື່ອນຕາເບິ່ງກໍຮູ້ແລ້ວ. ແຕ່ເຮົາບໍ່ເວົ້າໄດ໋ ມັນຈະຜິດຕາມໃຈເພິ່ນ. ແຕ່ເຮົາຮູ້ແຕ່ຢ່າໄປຮູ້ຈັກຈິດຜູ້ອື່ນເຂົາ ມັນຈະເປັນຄົນພານ ແລ້ວມັນຈະທຸກເດ້ ຂ້ານ້ອຍ. ຮູ້ຈັກຈິດຜູ້ອື່ນທຸກເດ້. ເຮົາຮູ້ຈິດຕົວເອງເດ້ ໂອ້ ໝ່ອງໃດມັນເຫຼືອຫຍັງ ມັນສົກກະປົກໝ່ອງໃດ ເຮົາຕຽມໄປຂັດເລີຍ ຕຽມທີ່ຂັດຈິດຕົວເອງອະ. ມັນເຫຼືອທີ່ນີ້ ໂອ້ ເຫຼືອລາຄະ ເຫຼືອໂທສະ ເຫຼືອມັນເຕັ້ນ ເຫຼືອມັນກົວ ເຫຼືອມັນຢ້ານ ເຫຼືອມັນຕົວນັ້ນຕົວນີ້ ເຮົາຕຽມຂັດດ້ວຍອານາປານະສະຕິເລີຍ. ຂັດປຶບ ຂັດປຶບ ເຫັນຈິດເກີດດັບ ເກີດດັບ ເກີດດັບ ດຽວມັນໃສຂຶ້ນ ໃສຂຶ້ນ ຊະນະຄວາມຢ້ານຕາຍແລ້ວກັນ ທຸກສິ່ງທຸກຢ່າງມັນກໍສະຫງົບສຸກແກ່ຈິດເຮົາເລີຍ. ເພາະວ່າສິ່ງທີ່ຜົມໄດ້ຈາກການຝຶກປະຕິບັດທີ່ຄູບາອາຈານເພິ່ນສອນໃຫ້ນີ້ ກໍຄື ຊຸມື້ນີ້ແບບ ເວລາຜົມເຮັດງານເນາະ ກໍຄືຜົມເປີດຮ້ານຕັດຜົມຄັບ ກໍຕັດຜົມທັງຜູ້ຍິງຜູ້ຊາຍ. ທີນີ້ລູກຄ້ານະ ມັນມີທຸກແບບ ທຸກຢ່າງເລີຍ ທຸກສະໄຕລ໌ເລີຍ ວ່າຈະເປັນຄຳເວົ້າ ການກະທຳ ອີ່ຫຍັງທຸກສິ່ງທຸກຢ່າງ. ແຕ່ສິ່ງໜຶ່ງທີ່ຜົມຮູ້ສຶກວ່າ ຜົມໄດ້ຈາກການພາວະນາ ຄືຜົມຮູ້ຈັກເຈົ້າຂອງ ເພາະວ່າລູກຄ້ານີ້ ຄືເຂົາເວົ້າແນວນັ້ນແນວນີ້ນະຄັບ ລາງເທື່ອເຂົາກໍເວົ້າໃຫ້ເຮົາສູນ ເວົ້າໃຫ້ເຮົາເຈັບຈັ່ງຊີ້ນະຄັບ ແຕ່ເຮົາກໍຄວບຄຸມເຈົ້າຂອງໄດ້. ອັນນັ້ນ ຜົມກໍເລີຍຮູ້ສຶກວ່າ ແມ່ນເຂົາເວົ້າໃຫ້ເຮົາສູນປານໃດ ເຮົາກໍປ່ອຍໄປນະຄັບ. ມັນກໍເລີຍຮູ້ສຶກວ່າ ເພິ່ນກໍຊ່ອຍເຮົາອີ່ຫຼີເນາະຄັບ. ລາງເທື່ອສູນແຮງໆ ມັນກໍຍັງມີ ເໝືອນມີອີ່ຫຍັງບາງຢ່າງມາ ມາດຶງຄວາມຄິດໄວ້ນະຄັບວ່າ ອໍ ເຂົາເວົ້າແນວນີ້ ສະແດງວ່າຢາກໃຫ້ເຮົາສູນຕິ ອີ່ຫຍັງຊີ້ນະຄັບຜົມ. ຜົມກະແຄ່ວ່າ ປ່ອຍໄປຈັ່ງຊີ້ນະຄັບ. ສະຕິຄຸມເລີຍເດ້ ເຮົາກໍມີສະຕິເດ້. ອັນນັ້ນເປັນແຄ່ບົດທົດສອບ ອັນນັ້ນຄືສຽງກະທົບ ອັນນັ້ນຄືສຽງເດີນປັນຍາເຮົາ ອັນນັ້ນຄືສຽງອົດທົນເຮົາ. ເຂົາທົດສອບໃຫ້ເຮົາອົດທົນ ເຮົາທົດສອບວ່າຈິດເຈົ້າຕິງບໍ່ ເຈົ້ານິ່ງບໍ່ ເຈົ້າຊິໄປຕາມສຽງກະທົບບໍ່. ຄັນເຮົາອຸເບກຂາໄດ້ ເຮົາກໍປະເສີດເດ້ ເຮົາກໍຝຶກຈິດເດ້. ອັນນັ້ນຄືການຝຶກຈິດແລ້ວເດ້. ເຂົາດ່າ ເຂົາປ້ອຍ ເຂົາເວົ້າໃຫ້ສຽງກະທົບກະແທກໃຈເຈົ້າ ຄັນເຈົ້າທຳຈິດໃຈເໝືອນແຜ່ນດິນ ທຸກສິ່ງທຸກຢ່າງກໍຈົບ ແມ່ນບໍ່? ຄືອຸເບກຂານະ ບໍ່ສົນໃຈໃນຄຳສິ່ງຄົນເວົ້ານະ. ພໍເວົ້າໃຫ້ໝູ່ຟັງ ໝູ່ເຂົາວ່າ ຖ້າເປັນເຮົາ ເຮົາບໍ່ຈົ່ງໄວ້ດອກ ເຮົາດ່າຄືນແລ້ວ ຈັ່ງຊີ້ນະຄັບ. ດ່າໃຫ້ເຂົາຄົນຂາດສະຕິ. ຄັບ ໄປຕາມຍິ່ງໜັກໃຫຍ່ເລີຍເນາະ ອາຈານເນາະ. ຄັບ ເພາະສະນັ້ນເຮົາອົດທົນດີແລ້ວ ນັ້ນຝຶກຈິດດີແລ້ວເນາະ. ສະແດງວ່າພວກເຮົານີ້ດູກັບຄວາມຄິດນະ ດູຄວາມຄິດນະ. ນີ້ແຫຼະ ບາງອົງນີ້ເພິ່ນຈະດູຄວາມຄິດ ເພິ່ນຄິດຫຍັງ ເຮົານີ້ຄິດແບບນີ້ ບາງອົງເພິ່ນຈະດູຄວາມຄິດ ເພິ່ນວ່າເວລາດູຄວາມຄິດແລ້ວ ບາງອົງວ່າມັນຈະສະຫງົບລົງ ສະຫງົບລົງ ສະຫງົບລົງ. ບາງຄົນ ບາງອົງມັນຈະຖືກແບບນີ້ ບາງອົງຈະຖືກແບບດູລົມ ບາງອົງຈະຖືກກັບພຸດໂທ. ແຕ່ລະຄົນ ແຕ່ຈິງໆ ເລີ່ມຕົ້ນໂດຍພຸດໂທຄັບ ເພາະວ່າພະອາຈານເພິ່ນໃຫ້ຈັບພຸດໂທ ແຕ່ຫຼັງໆມາ ຜົມກະທ່ອງພຸດໂທຢູ່ ແຕ່ວ່າຈະເປັນແຄ່ໂຕນຳຊື່ໆຄັບ ແບບພຸດໂທກັນຢູ່ ແຕ່ວ່າຫຼັງຈາກນັ້ນຈະເປັນ ຜົມເພິ່ງມາໄດ້ຍິນຄຳວ່າຈັບລົມຫາຍໃຈນີ້ແຫຼະຄັບ ມັນອາດຈະເປັນຄຳນີ້ກໍໄດ້ຄັບ ເພາະວ່າຖ້າຜົມລືມ ຮູ້ສຶກວ່າລືມອີ່ຫຍັງສັກຢ່າງ ຜົມຈະນຶກພຸດໂທ ແລ້ວມັນກໍຈະຫາຍໄປເລີຍຄັບ ແລ້ວທີນີ້ມັນເໝືອນແບບມີສະຕິຂຶ້ນນະຄັບ. ພຸດໂທນີ້ ແຕ່ວ່າຜົມຮູ້ແຄ່ວ່າ ອໍ ຈັບລົມແມ່ນບໍ່ນະຄັບ. ພຸດໂທນີ້ເປັນຢາວິເສດ ຕອນເວລາທີ່ຢູ່ໃນຜີປ່າຊ້າ ເວລາເຈີຫຍັງກໍແລ້ວແຕ່ມັນອຳອະ ໃຊ້ພຸດໂທມັນຈະກະຈ່າງໄປເລີຍ. ແຕ່ວ່າຢາກລວດເລັວ ຢາກໄວທີ່ສຸດ ຄືອານາປານາສະຕິ ຄືລົມຫາຍໃຈຕາມຄວາມຮູ້ສຶກທີ່ມັນເກີດຂຶ້ນ ມັນຮູ້ສຶກຮອດສ່ຳໃດສ່ຳນັ້ນ ມັນຍັງເກີດຂຶ້ນ ໃຫ້ຮູ້ຈັກມັນ ມີສະຕິຄຸມຢູ່ກັບຄວາມຮູ້ສຶກພໍ ໃຫ້ຮູ້ຈັກຄວາມຮູ້ສຶກນັ້ນ ທີ່ມັນເກີດຂຶ້ນແລ້ວມັນກໍຫາຍໄປ. ແຕ່ກໍຈິງນະຄັບ ເພາະວ່າເວລາໂກດ ມີອາລົມໂທສະອະໄລເງີ້ຍ ລົມຫາຍໃຈມັນເລັວ ມັນຈະ ເຫັນລົມແລ້ວ. ແຕ່ໝາຍເຖິງວ່າບໍ່ໄດ້ຂະໜາດນັ້ນ ແຕ່ໝາຍເຖິງວ່າຜົມຮູ້ວ່າ ເອົ້າ ມັນຫາຍໃຈແຮງ ມັນຜິດປົກກະຕິ ເຮົາບໍ່ໄດ້ຫາຍໃຈແນວນີ້ນະ ປົກກະຕິເຮົາຫາຍໃຈແບບທຳມະດາ ແຕ່ວ່າບາງຢ່າງເຮົາມີຄວາມຮູ້ສຶກປັບ ມັນຈະແບບວ່າເລີ່ມຫາຍໃຈເລິກ. ຄັນເກີດວ່າເຮົາຢາກເຫັນລົມລະອຽດໄວໆນັ້ນນະ ຄັບ ເຮົາດຶງລົມຍາວໆ ຈັກສີ່ຫ້າບາດ ຫ້າຫົກບາດນີ້ ມັນຈະລະອຽດໄວເດ້. ດຶງຍາວໆ ປ່ອຍຍາວໆ ດຶງຍາວໆ ປ່ອຍຍາວໆ ເວລາເຮົາຢາກຮ້າຍນີ້ຄືກັນ ສູດເຂົ້າໄປນີ້ ປ່ອຍອອກນີ້ ຄວາມຮ້າຍນີ້ມັນ ຄວາມໂກດນີ້ມັນຈະຫາຍໄປເລີຍ. ລອງເຮັດເບິ່ງເດີ. ຄັບ ລອງຫາຍໄປເລີຍ ອັນນີ້ພິສູດໄດ້ເລີຍໂລດ ຫາຍໄປເລີຍນີ້. ຄັນເກີດວ່າປຶບ ເຮົາຝຶກສະມະຖະບໍ່ໄດ້ ເຮົາມີວິທີໜຶ່ງທີ່ເຮັດໃຫ້ຈິດມັນລວມເລັວທີ່ສຸດ ຄືການເບິ່ງຈິດນີ້ ເບິ່ງສຽງກະທົບ ຄືໂຍມເວົ້ານີ້ ເບິ່ງມັນ ໃຜເວົ້າອອກມາ ເບິ່ງ ເຮົາເຫັນຈິດມັນສຽງກະທົບ ມັນເຫັນມັນຫາຍປຶບນີ້ ຈິດມັນລວມໄວ ລວມໄວແລ້ວເຮັດໃຫ້ເຮົາຕັ້ງໝັ້ນໄວໄດ້ບັດນີ້ ເຮັດໃຫ້ເກີດສະມາທິໄວ. ຄັນຈິດລວມແລ້ວ ທຸກສິ່ງທຸກຢ່າງ ຈິດມັນນິ່ງເດ້ ມັນນິ່ງແລ້ວມັນລວມ ລວມແລ້ວເຮົາເຮັດໃຫ້ເຮົານິ່ງ ນິ່ງແລ້ວເຮັດໃຫ້ເຮົາສະຫງົບໄວ. ແຕ່ວ່າເຮົາຢ່າຝຶກໃຫ້ມັນຫຼັບໄດ້ ຫຼັບແລ້ວເປັນສະຫງົບ ບໍ່ແມ່ນໄດ໋. ຄັບ ຝຶກສະຫງົບກໍຄືຈິດມັນສະຫງົບ ຄືຈິດມັນນິ່ງອະ. ນິ່ງແລ້ວມັນຈະໃສ ໃສແລ້ວຈະເຫັນທຸກສິ່ງທຸກຢ່າງ ຈະເຫັນໝົດເລີຍເນາະ. ຄັບ ໂຕນີ້ເປັນປະເສີດສູງສຸດເນາະ. ຄັບ ໂຍມທາງບ້ານຄັບ ໄດ້ບົດຮຽນນີ້ນີ້ ສະແດງວ່າປະສົບການຫຼາຍຢູ່ເນາະ ພໍສົມຄວນ. ຖາມໃຫ້ເພິ່ນແດ່. ຖາມໃຫ້ເພິ່ນແດ່. ເພິ່ນຢາກຂໍຮ່ວມອະນຸໂມທະນາບຸນນຳຄັບ ເພິ່ນຂໍເລກບັນຊີ ຂໍເລກບັນຊີ. ເອົາເລກບັນຊີອາຈານໃຫ້ເລີຍ. ເພິ່ນຖາມວ່າຢູ່ອຳເພີໃດຄັບ? ອຳເພີປະທຸມລາດ ວົງສາ ຄັບ ຈັງຫວັດອຳນາດຈະເລີນຄັບຜົມ. ດຽວເລກບັນຊີສົ່ງໃຫ້ເພິ່ນທີຫຼັງ. ເພິ່ນຖາມວ່າຄູບາຢູ່ໃສຄັບຕອນນີ້ຄັບ? ບອກເລີຍ ຢູ່ໃສ? ຄັບ ຢູ່ໄທ ຢູ່ປະເທດໄທນະຄັບຜົມ. ອຳນາດຈະເລີນ. ເຈັບ ຮູ້ຈັກໄປກ່ອນ ບອກເລີຍ ຢູ່ຕົງໃດ ວັດ ບອກວັດ ບອກສະຖານທີ່ເພິ່ນ. ຄັບ ຕອນນີ້ຢູ່ປະເທດໄທເນາະຄັບຜົມ ຢູ່ຈັງຫວັດອຳນາດຈະເລີນ ອຳເພີປະທຸມລາດວົງສາ ວັດປ່າມະໂນລົມສົມປະສົງ ຖ້າເປັນພາສາອີກຊື່ໜຶ່ງນະຄັບຜົມ ກະຊິເອີ້ນວ່າພູທິສານະຄັບ ຢູ່ຕຳບົນໜອງຄານະຄັບ ບ້ານໜອງໄຮນ້ອຍນະຄັບຜົມ. ຜົມເຄີຍເຫັນຄູບາໄປກາບຫຼວງຕາສິ້ນຊັບ ອາດຈະເປັນຫຼວງຕາສິ້ນຄິດເນາະຄັບຜົມ. ຫຼວງພໍ່ສິ້ນຄິດນະຄັບ ໄມ່ໃຊ່ສິ້ນຊັບ. ສິນຊັບ ສິນຊັບ ອໍ ໄມ່ໃຊ່ສິ້ນຊັບ. ຄັບ. ດຽວແລ້ວຈາກງານນີ້ກະໜ້າຈະໄປກາບເພິ່ນນະ ບອກວ່າໜ້າຈະໄປກາບຫຼວງຕາສິ້ນຄິດ ຈະຜ່ານທາງນັ້ນເລີຍ. ມີຄຳຖາມອີກບໍ່ຄັບຜົມ? ຖ້າຍັງມີຄຳຖາມສາມາດຖາມຄູບາເພິ່ນໄດ້ເດີຄັບ. ຖ້າບໍ່ມີກໍຂໍຮຽນເຊີນຈະເລີນພອນເນາະ ມື້ທີ 14 ຕັກບາດຢູ່ວັດເນາະ. ໂມງເຊົ້າ ບິນທະບາດນອກສາລາ. ໂດຍ 7 ໂມງເຊົ້າ ບິນທະບາດມື້ທີ 14 ຮຽນເຊີນຈະເລີນພອນເດີ ຍາດໂຍມໃຜເບິ່ງຄລິບນີ້ກໍມາຕັກບາດ ມາຮ່ວມບຸນຮ່ວມກຸສົນກັນໄດ້ຢູ່ວັດປ່າມະລົມ ມະໂນລົມ ມະໂນລົມ ສົມປະສົງ ສົມປະສົງເນາະ. ອັນນີ້ກໍເວົ້າພາສາໄທມັນຕິດໆ ຂັດໆ ຄັບ ລີ້ນມັນແຂງເນາະ. ຄັບ ຂ້າມຟາກມາ ຖ້າຝັ່ງລາວນະຄັບ ຂ້າມຟາກອຳເພີຊະນຸມານມາໄດ້ຄັບ. ແມ່ນ ຂ້າມມາ ຄັບ ຂ້າມທາງອຳເພີດອນຕານກໍໄດ້ຄັບ. ມາທາງເສັ້ນອຳເພີຊະນຸມານມາປະທຸມລາດຄັບ. ແມ່ນ ກໍຈະຢູ່ ວ່າຈະຢູ່ລະຫວ່າງກາງຄັບຜົມ ລະຫວ່າງອຳເພີຊະນຸມານກັບອຳເພີປະທຸມລາດຄັບ. ມື້ອື່ນມີສົນທະນາທຳບໍ່ ມື້ອື່ນ? 13 ສວດມົນ ຈະເລີນພະພຸດທະມົນ. ຈະ ໂດຍ ກໍມາຮ່ວມເດີ ຍາດໂຍມໃຜຢູ່ບ້ານໃກ້ເຮືອນຄຽງແຖວໆນີ້ກໍໄດ້ເນາະ ມາຮ່ວມກັນ. ບໍ່ມີຫຍັງແລ້ວບໍ? ບໍ່ມີຫຍັງກໍຂໍສິ້ນສຸດເນາະ. ພໍສົມຄວນ ກໍເວລາສົມຄວນແລ້ວເນາະ. ສົງການປີນີ້ກໍຂໍເຕືອນສະຕິໜ້ອຍໜຶ່ງ ຂໍໂອກາດນຳພໍ່ແມ່ຄູບາອາຈານເນາະ. ຢ່າສຸເມົາຫຼາຍເດີ ຢ່າຕິດມ່ວນຫຼາຍເນາະ. ຂໍໃຫ້ມີສະຕິຢູ່ກັບພວງມາໄລ ໄປໃສມາໃສກໍຢ່າລືມ ຂໍພອນຈາກພໍ່ຈາກແມ່ ລົດນ້ຳສົງຂອງພໍ່ຂອງແມ່ກ່ອນ ຄ່ອຍອອກໄປລົດພະສົງເນາະ. ຂໍພອນຈາກພໍ່ຈາກແມ່ ດູແລພໍ່ແມ່ໃຫ້ດີ ສົງການປີນີ້ ຕອບແທນບຸນຄຸນເພິ່ນ ແລ້ວກໍຂໍຫົດນ້ຳຂອງພໍ່ຂອງແມ່ ແລ້ວຄ່ອຍອອກຫົດພະເນາະ ຈັ່ງຊິໄດ້ບຸນຫຼາຍເນາະ. ຢ່າຂ້າມພໍ່ແມ່ເດີ ກະຕັນຍູກະຕະເວທີຕໍ່ພໍ່ຕໍ່ແມ່ຕົວເອງ ແລ້ວຄ່ອຍອອກຫົດນ້ຳສົງ ແລ້ວກະໄປວັດໃດກະເຮົາກະຊິປອດໄພເນາະ ພະອາຈານເນາະ. ຂໍໃຫ້ມີແຕ່ຄວາມສຸກຄວາມຈະເລີນ ຢ່າເຈັບຢ່າຈົນທຸກຄົນດ້ວຍເຖີດ ສາທຸ.